ܚܘܪܙܐ ܫܒܘܥܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܐܘܦܪܟܝܐ ܕܟܠܝܦܘܪܢܝܐ، ܟܪܘܙܘܬܐ ܠܐܘܢܓܠܝܘܢ ܩܕܝܫܐ ܕܠܘܩܐ ܩܦܠܐܘܢ 13، ܓܪܓܐ ܕ22 ܗܠ 35، ܚܕܒܫܒܐ ܕܫܒܥܐ ܕܫܠܝܚ̈ܐ. ܦܪ̈ܓܢܐ ܘܚܙܝܢ̈ܐ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܡܢܕܪܫ ܗܘܐ ܫܟܝܪܐ ܫܡܐ ܕܐܠܗܐ، ܝܗܒܚ ܠܗ ܐܗܐ ܦܪܣܬ ܗܘܚ ܡܘܕܠܐ ܓܘ ܕܐܗܐ ܟܪܘܙܘܬܐ ܕܡܗܓܘܝܐ ܝܘܚ ܥܠ ܟܬܒ̈ܐ ܩܕܝܫ̈ܐ ܘܕܝܠܢܐܝܬ ܥܠ ܐܘܢܓܠܝܘܢ ܩܕܝܫܐ ܕܝܠܗ ܪܫܝܡܐ ܩܐ ܚܕܒܫܒܐ ܐܚܪܝܐ ܕܫܒܥܐ ܕܫܠܝܚ̈ܐ ܕܝܠܗ ܚܕܒܫܒܐ ܕܫܒܥܐ، ܕܐܘܢܓܠܣܛܐ ܡܪܝ ܠܘܩܐ ܩܦܠܐܘܢ 13 ܒܟܬܒܐ ܝܠܗ ܡܢ ܓܪܓܐ ܕ22 ܗܠ 35. ܐܝܟ ܚܕܐ ܐܘܪܚܐ ܕܡܘܕܥܢܘܬܐ ܝܢ ܚܕ introduction، ܚܕܐ ܡܩܕܡܘܬܐ، ܩܕ ܫܒܘܥܐ ܕܫܠܝܚ̈ܐ ܡܘܕܟܪܐ ܝܘܚ ܪܒܐ ܓܗ̈ܐ ܓܘ ܟܪܘܙܘܝܬ̈ܐ ܐܚܪ̈ܢܐ. ܐܘܢܓܠܝܘܢ ܩܕܝܫܐ ܦܪܝܫܐܝܬ ܝܠܗ ܗܡܙܘܡܐ ܗܡܫܐ ܒܘܬ ܚܕܐ ܕܝܠܝܬܐ ܦܪܝܫܬܐ، ܚܕܐ ܕܝܠܝܬܐ ܝܢ ܫܦܝܪ ܕܘܒܪܐ ܐܡܪܚ ܠܗ ܚܕ virtue، ܝܢ ܐܡܪܝ ܠܗ فضيلة، ܝܢ ܚܕ ܐܘܪܚܐ ܕܚܝܘܬܐ ܡܫܝܚܝܬܐ، ܫܦܝܪ ܕܘܒܪܐ، ܝܢ ܚܕ ܐܢܫܐ ܒܚܝܐ ܝܠܗ، ܦܝܫܐ ܝܠܗ ܡܕܘܒܪܐ ܠܐܘܪܚܐ ܕܐܠܗܐ ܒܫܦܝܪܘܬܐ، ܝܥܢܝ ܒܕܐܢܝ ܕܝܠܝܬ̈ܐ ܪ̈ܘܚܢܝܐ ܣܩܝܠ̈ܐ ܕܝܢܐ ܠܙܡ ܩܬܗ. So ܟܠ ܚܕܒܫܒܐ ܚܕܐ ܕܝܠܝܬܐ، ܚܕ ܫܦܝܪ ܕܘܒܪܐ ܒܝܠܦܐ ܝܘܚ ܒܘܬ ܕܝܗ ܓܘ ܫܒܘܥܐ ܕܫܠܝܚ̈ܐ. ܩܡܘܕܝ ܗܕܟܐ ܦܝܫܬܐ ܝܠܗ ܡܘܪܝܙܬܐ؟ ܣܒܒ ܚܕܒܫܒܐ ܩܕܡܝܐ ܕܫܒܘܥܐ ܕܫܠܝܚ̈ܐ ܕܝܠܗ ܦܢܛܝܩܘܣܛܐ، ܝܠܗ ܡܫܦܟܬܐ ܕܪܘܚܐ ܩܕܝܫܐ ܥܠ ܬܠܡܝ̈ܕܐ ܕܗܘܐ ܠܗ ܓܘ ܒܠܚܢܐ ܓܘ ܐܘܪܫܠܡ، ܕܐܟܝ ܕܒܟܬܒܐ ܝܢܐ، ܒܟܬܒܐ ܝܠܗ ܠܘܩܐ ܐܘܢܓܠܣܛܐ ܓܘ ܟܬܒܐ ܕܦܪܟܣܝܣ، ܕܪܘܚܐ ܕܩܘܕܫܐ، ܡܘܗܒܬܐ ܕܪܘܚܐ ܕܩܘܕܫܐ ܦܝܫܠܗ ܝܗܒܠܬܐ ܒܫܦܝܚܘܬܐ ܥܠ ܫܠܝܚ̈ܐ ܕܡܪܢ ܘܡܗܝܡܢ̈ܐ ܩܕܡܝ̈ܐ ܓܘ ܒܠܚܢܐ، ܓܘ ܥܠܝܬܐ، ܐܝ ܕܝܠܗ ܥܕܬܐ ܩܕܡܝܬܐ ܕܡܫܝܚܝܘܬܐ ܓܘ ܡܕܝܢܬܐ ܕܐܘܪܫܠܡ 2020 ܫܢ̈ܐ ܡܢ ܩܕܡ ܐܕܝܘܡ. So ܐܝܢ ܝܠܗ event ܪܘܚܢܝܬܐ ܕܕܒܪܢܘܬܐ ܕܡܫܝܚܐ ܬܘܡܡܐ ܠܗ ܒܫܕܪܬܐ ܕܩܘܠܐ ܕܡܢ ܒܒܗ، ܐܝܟ ܕܒܐܡܪܐ ܝܠܗ ܩܐ ܬܠܡܝ̈ܕܗ: ܐܚܬܘܢ ܐܪܩܠܘܢ ܓܘ ܡܕܝܢܬܐ ܕܐܘܪܫܠܡ ܗܠ ܕܠܒܫܝܬܘܢ ܚܝܠܐ ܡܢ ܪܘܡܐ، ܝܥܢܝ ܚܝܠܐ ܡܢ ܠܥܠ، ܡܢ ܫܡܝܐ، ܕܝܗܘܐ ܩܘܠܐ ܕܪܘܚܐ ܕܩܘܕܫܐ ܕܫܘܕܪܗ ܡܢ ܒܒܐ ܥܠ ܬܠܡܝ̈ܕܐ. ܒܘܬ ܗܕܟ ܐܝܡܢ ܫܠܝܚ̈ܐ ܩܘܒܠ ܠܗܘܢ ܐܗܐ ܚܠܥܬ ܥܠܝܬܐ ܘܐܠܗܝܬܐ، ܘܦܠܝܛ ܠܗܘܢ ܓܘ ܐܪܒܥܐ ܩܘܪ̈ܢܝܬܐ ܕܬܒܝܠ، ܫܘܪܐ ܠܗܘܢ ܡܟܪܘܙܐ ܡܫܚܕܬܐ ܕܡܪܢ ܝܫܘܥ ܡܫܝܚܐ، ܐܘܢܓܠܝܘܢ ܕܚܝ̈ܐ ܘܦܘܪܩܢܐ ܘܫܘܒܩܢܐ ܕܚܛܝܬ̈ܐ، ܒܫܡܐ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ، ܗܘ ܕܠܒܫ ܠܗ ܐܢܫܘܬܐ ܕܝܢ، ܦܝܫ ܠܗ ܚܙܝܐ ܓܘ ܥܠܡܐ. ܡܠܬ̈ܐ ܘܐܡܘܬ̈ܐ ܩܒܘܠܐ ܝܗܘܘ ܟܪܘܙܘܬܐ ܫܠܝܚܝܬܐ، ܗܡܘܢܐ ܝܗܘܘ، ܦܝܫܐ ܝܗܘܘ ܡܘܥܡܕܐ. ܡܕܟܘܪܐ ܝܠܗ ܡܢܕܪܫ ܗܪ ܠܘܩܐ ܓܘ ܟܬܒܐ ܕܦܪܟܣܝܣ، ܩܕ ܫܠܝܚ̈ܐ ܗܪ ܟܡ ܡܢ ܒܬܪ ܐܗܐ ܕܒܪܢܘܬܐ ܕܦܢܛܝܩܘܣܛܐ ܕܦܝܫܠܗ ܬܘܡܡܬܐ ܕܡܘܕܟܪܝ ܒܘܬ ܕܝܗ، ܕܐܢܫ̈ܐ ܕܒܫܡܥܐ ܝܗܘܘ ܠܟܪܘܙܘܬܐ ܫܠܝܚܝܬܐ، ܦܪܝܫܐܝܬ ܐܝ ܕܫܡܥܘܢ ܟܐܦܐ ܕܝܗܘܐ ܡܟܪܘܙܗ، ܗܡܙܘܡܐ ܝܢܐ ܐܢܫ̈ܐ ܡܢ ܒܬܪ ܕܩܒܘܠܐ ܝܢܐ ܪܘܚܐ ܕܩܘܕܫܐ ܘܟܪܘܙܘܬܐ ܕܫܠܝܚ̈ܐ، ܦܝܫܐ ܝܢܐ ܡܘܥܡܕܐ، ܟܕ ܒܩܘܪܐ ܝܢܐ ܡܢ ܫܡܥܘܢ ܟܐܦܐ: ܡܘܕܝ ܥܒܕܚ؟ ܩܕ ܐܕܝܐ ܒܫܡܥܐ ܝܘܚ ܠܕܐܗܐ ܟܪܘܙܘܬܐ ܕܝܘܟ، ܡܘܕܝ ܥܒܕܚ ܡܘܩܒܠ ܕܗܡܙܡܢ ܕܐܘܢܓܠܝܘܢ؟ ܡܢ ܒܬܪ ܕܫܡܥܘܢ ܟܐܦܐ ܕܝܠܗ ܡܟܪܘܙܐ، ܡܕܟܘܪܐ ܝܠܗ ܠܘܩܐ ܓܘ ܦܪܟܣܝܣ ܩܦܠܐܘܢ 2، ܡܢ ܓܪܓܐ ܕ14، ܡܕܟܘܪܐ ܝܠܗ ܗܕܟܐ، ܒܐܡܪܐ ܝܠܗ: ܘܒܬܪ ܗܕܟ ܟܠܐ ܠܗ ܫܡܥܘܢ ܟܐܦܐ ܥܡ 11 ܫܠܝܚ̈ܐ. ܝܥܢܝ ܐܦܢ ܫܡܥܘܢ ܟܐܦܐ ܗܡܙܘܡܐ ܝܠܗ، ܐܝܢܐ ܥܡܗ ܝܢܐ ܓܘ ܕܗܝ ܟܪܘܙܘܬܐ ܫܠܝܚܝܬܐ ܪܒܐ ܐܢܢܩܝܬܐ، ܣܒܒ ܒܬ ܝܗܒܠ ܚܕ ملخص، ܚܕ summary ܕܕܒܪܢܘܬܐ ܕܡܫܝܚܐ، ܘܡܘܕܝ ܝܠܗ ܩܝܢܬܐ ܕܐܘܢܓܠܝܘܢ ܘܟܪܘܙܘܬܐ ܕܫܠܝܚ̈ܐ ܒܘܬ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܒܐܡܪܐ ܝܠܗ: ܒܬܪ ܗܕܟ ܟܠܐ ܠܗ ܫܡܥܘܢ ܟܐܦܐ ܥܡ 11 ܫܠܝܚ̈ܐ، ܡܘܪܡ ܠܗ ܩܠܗ ܘܐܡܝܪܗ ܩܐ ܕܝܗܝ: ܓܘܪ̈ܐ ܝܗܘܕܝ̈ܐ ܘܟܠ ܕܒܥܡܪܐ ܝܢܐ ܒܐܘܪܫܠܡ، ܐܗܐ ܚܘܫ ܦܝܫܐ ܝܕܝܥܬܐ ܐܠܘܟܘܢ ܘܡܨܝܬܘܢ ܗܡܙܡܢܝ. ܣܒܒ ܠܐ ܝܗܘܐ ܕܐܟܝ ܕܐܚܬܘܢ ܒܚܫܒܐ ܝܬܘܢ ܩܕ ܐܢܝ ܪ̈ܘܝܐ ܝܢܐ. ܗܡܙܘܡܐ ܝܠܗ ܒܙܐ ܕܐܢܝ ܕܩܘܒܠ ܠܗܘܢ ܗܪ ܒܗܝ ܥܕܢܐ ܚܠܥܬ ܕܪܘܚܐ ܕܩܘܕܫܐ ܕܦܝܫܠܗ ܦܪܝܣܬܐ ܥܠ ܬܠܡܝ̈ܕܐ ܘܥܠ ܡܗܘܡܢ̈ܐ، ܕܪܒܐ ܡܢܝܗܝ ܡܢܒܘܝܐ ܝܗܘܘ، ܪܒܐ ܡܢܝܗܝ ܗܡܙܘܡܐ ܝܗܘܘ ܒܠܫܢ̈ܐ ܦܪ̈ܝܫܐ، ܪܒܐ ܡܢܝܗܝ ܥܓܒܘܝܬ̈ܐ ܘܚܝܠܐ ܐܚܪ̈ܢܐ ܒܦܠܚܐ ܝܗܘܘ ܘܡܚܙܘܝܐ، ܐܝܟ ܒܣܡܬܐ ܕܡܪ̈ܥܐ ܘܫܪܟܐ. ܐܢܫ̈ܐ ܐܝܬ ܗܘܐ ܓܘܝܗܝ ܕܝܗܘܘ ܡܣܚܘܪܐ ܒܬܠܡܝ̈ܕܐ، ܐܡܝܪܗ ܐܢܝ ܪ̈ܘܝܐ ܝܢܐ ܒܕܐܝܐ ܩܕܡܬܐ ܓܠܕܐ، ܣܒܒ ܣܥܬ 9 ܩܕܡܬܐ ܝܗܘܐ. ܐܝܡܢ ܕܩܘܒܠ ܠܗܘܢ ܬܠܡܝ̈ܕܐ ܚܠܥܬ ܪܘܚܐ ܕܩܘܕܫܐ. ܩܐ ܗܕܟ ܪ̈ܙܐ ܩܕܝܫ̈ܐ ܣܥܬ 9 ܟܐ ܫܪܝ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܠܐ ܝܢܐ ܐܝܟ ܕܝܬܘܢ ܐܚܬܘܢ ܒܚܫܒܐ ܕܐܢܝ ܪ̈ܘܝܐ ܝܢܐ، ܣܒܒ ܗܠ ܐܕܝܐ ܗܠܐ ܣܥܬ ܕ9 ܝܠܗ. ܝܥܢܝ ܩܕܡܬܐ ܓܠܕܐ ܝܠܗ، ܠܐ ܝܠܗ ܥܕܢܐ ܕܫܬܝܬܐ ܩܕ ܪܘܝ. ܐܠܐ ܐܗܐ ܝܠܗ ܕܦܝܫܐ ܝܠܗ ܐܡܝܪܬܐ ܒܝܕ ܝܘܐܝܠ ܢܒܝܐ: ܒܬ ܗܘܝ ܒܝܘܡܢ̈ܐ ܐܚܪ̈ܝܐ، ܒܐܡܪܐ ܝܠܗ ܐܠܗܐ، ܒܬ ܬܦܚܢ ܪܘܚܝ ܥܠ ܟܠ ܒܣܪܐ ܘܒܬ ܢܒܝ ܒܢܘܢܘܟܘܢ ܘܒܢܬܘܟܘܢ. ܓܘܢܩܘܟܘܢ ܚܙܘܐ ܒܬ ܚܙܝ ܘܚܘܪܕܩܢܘܟܘܢ ܚܠܡܐ ܒܬ ܚܠܡܝ. ܘܥܠ ܪ̈ܓܘܬܝ ܘܥܠ ܚܕܡܝܬܝ ܒܬ ܬܦܚܢ ܪܘܚܝ ܒܐܢܝ ܝܘܡܢ̈ܐ ܒܬ ܢܒܝ. ܐܝܐ ܟܠܗ ܝܘܐܝܠ ܢܒܝܐ ܡܢܘܒܝܐ ܝܠܗ ܒܘܬ ܕܝܗ ܙܘܕܐ ܡܢ 400 ܫܢ̈ܐ، ܩܘܪܒܐ ܠ600 ܫܢ̈ܐ in fact، ܒܘܬ ܚܠܥܬ ܪܘܚܐ ܕܩܘܕܫܐ، ܒܘܬ ܕܗܝ ܩܘܡܬܐ ܕܦܢܛܝܩܘܣܛܐ. ܘܒܬ ܝܗܒܢ ܢܝܫܢܩ̈ܐ ܓܘ ܫܡܝܐ ܘܓܢܒܪܘܝܬܐ ܠܐܪܥܐ ܕܕܡܐ ܘܢܘܪܐ ܘܥܛܪܐ ܕܬܢܢܐ. ܫܡܫܐ ܒܬ ܦܐܫ ܡܘܚܠܦܐ ܠܥܡܛܢܐ ܠܚܝܦܘܬܐ، ܘܣܗܪܐ ܒܕܡܐ، ܗܫ ܠܐ ܐܬܝܐ ܝܘܡܐ ܕܡܪܝܐ ܓܘܪܐ ܘܣܗܡܢܐ. ܒܬ ܗܘܐ ܟܠ ܕܩܪܐ ܫܡܐ ܕܡܪܝܐ ܒܬ ܚܝܐ. ܒܕܝܪܐ ܝܠܗ ܡܢܕܪܫ ܫܡܥܘܢ ܟܐܦܐ ܒܐܡܪܐ: ܓܘܪ̈ܐ ܒܢܝ̈ ܝܣܪܝܠ، ܫܡܥܡܘܢ ܐܢܐ ܗܡܙܡܢܝ. ܝܫܘܥ ܢܨܪܝܐ ܓܘܪܐ ܕܡܢ ܐܠܗܐ ܦܝܫܠܗ ܚܙܝܐ ܠܟܣܠܘܟܘܢ ܒܚܝܠܐ ܘܒܢܝܫܢܩ̈ܐ ܒܓܢܒܪܘܝܬ̈ܐ ܐܢܝ ܕܐܠܗܐ ܥܒܝܕ ܠܗ ܒܝܢܬܘܟܘܢ ܒܐܝܕܗ، ܐܝܟ ܕܐܚܬܘܢ ܟܐ ܝܕܥܝܬܘܢ، ܝܥܢܝ ܣܗܕ̈ܐ ܝܬܘܢ ܟܠܗ ܕܐܢܝ ܡܢܕܝܢ̈ܐ. ܠܕܐܗܐ ܕܝܗܘܐ ܦܪܝܫܐ ܠܕܐܗܐ ܫܘܠܐ، ܒܡܩܕܡܘܬܐ ܕܝܕܥܬܐ ܘܪܙܝܐ ܕܐܠܗܐ، ܣܘܦܝ ܠܘܟܘܢ ܐܠܗ ܒܐܝܕܬ̈ܐ ܕܟܦܘܪ̈ܐ، ܘܙܩܝܦ ܠܘܟܘܢ ܘܩܛܠ ܠܘܟܘܢ. ܐܝܢܐ ܐܠܗܐ ܩܡ ܡܩܝܡ ܠܗ، ܘܫܪܝ ܠܗ ܣܢܓܘܐ ܕܫܝܘܠ، ܣܒܒ ܕܠܐ ܡܨܝܐ ܗܘܐ ܕܦܐܫ ܗܘܐ ܕܒܝܩܐ ܓܘ ܫܝܘܠ. ܣܒܒ ܕܘܝܕ ܐܡܝܪܗ ܒܘܬ ܕܝܗ، ܕܘܝܕ ܢܒܝܐ ܓܘ ܡܙܡܘܪ̈ܐ: ܡܩܘܕܡ ܗܘܐ ܠܝ ܚܙܐ ܠܝ ܠܡܪܝܐ ܒܟܠ ܙܒܢܐ ܕܥܠ ܝܡܝܢܝ ܝܠܗ ܕܠܐ ܫܝܫܢ. ܒܘܬ ܕܐܗܐ ܡܒܣܡ ܠܒܝ ܘܦܨܘܚ ܬܫܒܘܚܬܝ، ܘܐܘܦ ܦܓܪܝ ܒܬ ܓܢܐ ܥܠ ܗܝܒܝ. ܕܠܐ ܫܒܩܬ ܠܓܢܝ ܒܫܝܘܠ ܘܠܐ ܝܗܒܬ ܠܗ ܠܚܣܝܘܟ ܩܕ ܚܙܐ ܚܪܒܐ. ܓܠܝ ܠܘܟ ܐܠܝ ܐܘܪܚܐ ܕܚܝ̈ܐ، ܡܠܝ ܠܝ ܒܣܝܡܘܬܐ ܥܡ ܦܪܨܘܦܘܟ. ܐܝܐ ܟܠܗ ܝܠܗ ܢܒܝܘܬܐ ܕܡܢ ܦܘܡܐ ܕܕܘܝܕ. ܚܙܝܡܘܢ ܕܐܟܝ ܫܡܥܘܢ ܟܐܦܐ ܢܒܝܘܝܬ̈ܐ ܕܝܘܐܝܠ ܘܡܠܟܐ ܕܘܝܕ ܡܙܡܪܢܐ ܡܝܘܝܐ ܝܠܗ ܩܕ ܐܡܪ ܦܝܫܐ ܝܢܐ ܬܘܡܡܐ ܐܢܝ ܢܒܝܘܝܬ̈ܐ ܒܕܒܪܢܘܬܐ ܕܡܫܝܚܐ، ܦܪܝܫܐܝܬ ܒܡܚܫܗ ܘܡܘܬܗ ܘܩܝܡܬܗ. ܐܝܢ ܗܘܐ ܠܗ ܥܠܬܐ ܕܐܬܝܬܐ ܕܪܘܚܐ ܕܩܘܕܫܐ، ܘܟܠܗ ܐܢܝ ܦܘܠܚܢ̈ܐ ܡܥܓܒܢ̈ܐ ܕܝܬܘܢ ܐܚܬܘܢ ܝܐ ܝܗܘܕܝ̈ܐ ܒܚܙܝܐ، ܒܐܡܪܐ ܝܠܗ ܫܡܥܘܢ. ܒܕܝܪܐ ܝܠܗ ܩܐ ܕܝܗ ܒܐܡܪܐ ܝܠܗ: ܓܘܪ̈ܐ ܐܚܘܢܘ̈ܬܢ، ܕܣܬܘܪ ܝܠܗ ܠܐܡܪܐ ܒܐܫܟܪܐ ܠܟܣܠܘܟܘܢ ܒܘܬ ܪܫܐ ܕܐܒܗ̈ܬܐ ܕܘܝܕ، ܕܡܝܬ ܠܗ ܘܐܘܦ ܦܝܫ ܠܗ ܩܒܝܪܐ، ܘܒܝܬ ܩܒܘܪܐ ܕܝܗ ܠܟܣܠܢ ܝܠܗ ܗܠ ܐܕܝܘܡ. ܣܒܒ ܢܒܝܐ ܝܗܘܐ ܘܟܐ ܝܕܥ ܗܘܐ ܕܡܘܡܬܐ ܡܝܠܗ ܐܠܗ ܐܠܗܐ، ܕܡܢ ܛܥܘܢܝܬܐ ܕܟܝܣܘܟ ܒܬ ܡܬܒܢ ܥܠ ܟܘܪܣܝܘܟ. ܩܘܕܡ ܠܗ، ܚܙܐ ܠܗ، ܗܘܡܙܡ ܠܗ ܒܘܬ ܩܝܡܬܐ ܕܡܫܝܚܐ، ܓܘ ܟܬܒܐ ܕܡܙܡܘܪ̈ܐ ܡܢܘܒܝ ܠܗ، ܕܠܐ ܦܝܫ ܠܗ ܫܒܝܩܐ ܓܘ ܫܝܘܠ، ܐܘܦ ܠܐ ܦܓܪܗ ܚܙܐ ܠܗ ܚܪܒܬܐ. ܠܕܐܗܐ ܝܫܘܥ ܡܘܩܡ ܠܗ ܐܠܗܐ. ܠܕܐܗܐ ܝܫܘܥ، ܡܚܠܝܬܐ، ܡܘܩܡ ܠܗ ܐܠܗܐ، ܘܐܚܢܢ ܟܠܢ ܣܗܕ̈ܐ ܝܘܚ. ܘܗܪ ܗܘ ܝܠܗ ܕܒܝܡܝܢܐ ܕܐܠܗܐ ܦܝܫ ܠܗ ܡܘܪܡܐ، ܘܫܩܝܠ ܠܗ ܡܢ ܒܒܐ ܩܘܠܐ ܒܘܬ ܪܘܚܐ ܕܩܘܕܫܐ، ܘܬܘܦܚ ܠܗ ܐܗܐ ܚܠܥܬ ܕܐܕܝܐ ܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܣܒܒ ܠܐ ܝܗܘܐ ܕܘܝܕ ܣܩܠܗ ܠܫܡܝܐ، ܣܒܒ ܗܪ ܐܘܐ ܐܡܝܪܗ، ܕܐܡܝܪܗ ܡܪܝܐ ܠܡܪܝ، ܬܒ ܠܘܟ ܡܢ ܝܡܝܢܝ، ܗܠ ܕܡܬܒܢ ܕܫܡܢܘܟ ܟܘܫܐ ܠܐܩܠܬܘܟ. ܒܣ ܒܫܪܝܪܘܬܐ ܚܘܫ ܝܕܥ ܟܠܗ ܒܝܬ ܝܣܪܝܠ، ܕܡܪܝܐ ܘܡܫܝܚܐ ܩܡ ܥܒܕ ܠܗ ܐܠܗܐ، ܠܕܐܗܐ ܝܫܘܥ ܕܐܚܬܘܢ ܙܩܦ ܠܘܟܘܢ. ܝܥܢܝ ܩܡ ܡܪܡ ܠܗ، ܩܡ ܫܒܚ ܠܗ ܐܠܗܐ ܒܕܐܗܐ لقب ܕܒܐܡܪܐ ܝܠܗ ܡܪܝܐ، ܝܠܗ ܗܘ لقب ܐܚܟܝ ܩܐ ܐܠܗܐ ܦܝܫܐ ܝܠܗ ܡܘܦܠܚܐ ܓܘ ܟܬܒܐ ܩܕܝܫܐ، ܒܡܫܒܚܬܐ ܕܝܫܘܥ ܡܫܝܚܐ، ܒܡܘܬܗ ܘܒܩܝܡܬܗ، ܘܣܘܠܩܗ ܠܫܡܝܐ، ܬܝܒܬܗ ܡܢ ܝܡܝܢܐ ܕܐܠܗܐ، ܦܝܫܐ ܝܠܗ ܩܪܝܐ ܘܝܕܝܥܐ ܡܪܝܐ، the Lord، الرب. ܐܕܝܐ ܒܬ ܐܬܝܐ ܚܠܩܢܬܗ ܩܕ ܐܢܝ ܟܢܫܐ ܕܝܗܘܐ ܒܫܡܥܐ ܠܕܐܗܐ ܟܪܘܙܘܬܐ ܫܠܝܚܝܬܐ ܩܕܡܝܬܐ، ܕܫܡܥܘܢ ܟܐܦܐ، ܥܡܐ ܥܡ ܫܠܝܚ̈ܐ، 11 ܫܠܝܚ̈ܐ ܐܚܪ̈ܢܐ، ܕܒܚܝܠܐ ܕܪܘܚܐ ܕܩܘܕܫܐ ܡܘܟܪܙ ܠܗ ܫܠܝܚܐ ܫܡܥܘܢ ܘܫܠܝܚ̈ܐ ܐܚܪ̈ܢܐ، ܗܪ ܐܗܐ ܡܘܕܝܢܘܬܐ ܒܘܬ ܝܫܘܥ ܡܫܝܚܐ ܐܡܪܐ ܝܠܗ ܓܪܓܐ 37. ܘܟܕ ܫܡܥ ܠܗܘܢ ܐܢܐ ܡܢܕܝܢ̈ܐ ܓܢܚ ܠܗܘܢ، ܝܥܢܝ ܗܘܐ ܠܗܘܢ ܥܝܩ̈ܐ ܒܠܒܝܗܝ. ܘܐܡܝܪܗܘܢ ܩܐ ܫܡܥܘܢ ܘܩܐ ܣܗܡܐ ܦܝܫܐ ܕܫܠܝܚ̈ܐ: ܡܘܕܝ ܥܒܕܚ ܝܐ ܐܚܘܢܘ̈ܬܢ؟ ܝܥܢܝ ܟܠܗ ܐܗܐ ܡܢܕܝ ܒܓܪܝܐ ܝܬܘܢ ܩܐ ܕܝܢ، ܡܘܕܝ ܥܒܕܚ ܐܕܝܐ؟ ܡܘܕܝ ܝܠܗ ܣܦܪܬܐ ܡܢܢ؟ ܐܡܪ ܐܠܗ ܫܡܥܘܢ: ܬܘܒܘܢ. ܡܢܕܝ ܩܕܡܝܐ، ܝܥܢܝ ܕܘܪܘܢ ܡܢ ܐܘܪܚܐ ܕܚܛܝܬܐ. ܠܐ ܐܚܟܝ ܚܛܝܬܐ ܟܠܢܐܝܬ، ܐܠܐ ܗܝ ܚܛܝܬܐ ܕܒܟܦܪܐ ܝܬܘܢ ܒܝܫܘܥ ܡܫܝܚܐ ܕܝܠܗ ܡܫܝܚܐ ܕܡܪܝܐ، ܝܠܗ ܡܪܝܐ ܒܓܢܗ. ܕܘܪܘܢ ܡܢ ܕܗܝ ܚܛܝܬܐ، ܬܘܒܘܢ. ܘܥܡܘܕܘܢ، ܝܢ ܦܘܫܘܢ ܥܡܝܕܐ، ܟܠ ܐܢܫܐ ܡܢܘܟܘܢ، ܒܫܡܐ ܕܡܪܝܐ ܝܫܘܥ ܩܐ ܫܘܒܩܢܐ ܕܚܛܝܬ̈ܐ. ܝܥܢܝ ܗܘܝܡܘܢ ܫܪܝܟܐ ܒܚܫܐ ܘܡܘܬܐ ܕܡܫܝܚܐ ܘܒܩܝܡܬܗ، ܓܘ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܟܠ ܚܕ ܡܢܘܟܘܢ، ܓܘܪܐ ܘܙܥܘܪܐ، ܩܕ ܒܝܗ ܩܢܝܬܘܢ ܫܘܒܩܢܐ ܕܚܛܝܬ̈ܐ، ܘܩܕ ܩܒܠܝܬܘܢ ܚܠܥܬ ܕܪܘܚܐ ܕܩܘܕܫܐ. ܗܪ ܗܝ ܪܘܚܐ ܕܩܘܕܫܐ ܕܗܘܐ ܠܗܘܢ ܣܗܕ̈ܐ ܕܚܙܐ ܠܗܘܢ ܡܘܕܝ ܦܘܠܚܢܐ ܦܠܚ ܠܗ ܒܐܝܕܐ ܕܫܠܝܚ̈ܐ. ܣܒܒ ܐܠܘܟܘܢ، ܩܐ ܕܝܘܟܘܢ ܝܥܢܝ، ܗܘܐ ܠܗ ܩܘܠܐ، ܘܩܐ ܒܢܘܢܘܟܘܢ. ܚܙܝܡܘܢ، ܠܐ ܐܚܟܝ ܩܐ ܕܝܘܟܘܢ ܕܝܬܘܢ ܓܘܪ̈ܐ ܐܚܬܘܢ ܡܥܡܕܘܢ، ܩܐ ܕܝܘܟܘܢ، ܩܐ ܒܢܘܢܘܟܘܢ. ܗܕܟ ܥܕܬܐ ܟܐ ܡܥܡܕܐ ܝܠ̈ܐ ܙܥܘܪ̈ܐ. ܣܒܒ ܓܘ ܪܙܐ ܕܡܥܡܘܕܝܬܐ ܗܘܝܐ ܝܘܚ ܫܘܬܦܐ ܕܩܘܠܐ ܕܡܫܝܚܐ، ܕܝܬܝܩܐ ܕܡܫܝܚܐ، ܩܐ ܕܝܘܟܘܢ، ܩܐ ܒܢܘܢܘܟܘܢ، ܘܩܐ ܟܠܗ ܐܢܝ ܕܝܢܐ ܪܚܩܐ. ܝܥܢܝ ܐܢܝ ܕܗܠ ܗܕܝܐ ܟܠܝܐ ܝܢܐ ܪܚܩܐ ܡܢ ܡܫܝܚܐ، ܐܢܝ ܕܗܪ ܐܗܐ ܐܠܗܐ ܩܡ ܩܪܝ ܠܗܘܢ، ܝܢ ܒܬ ܩܪܝ ܠܗܘܢ. ܘܒܪܒܐ ܗܡܙܡܢ̈ܐ ܐܚܪ̈ܢܐ ܣܗܕ ܗܘܐ ܩܐ ܕܝܗܝ، ܘܒܥܝ ܗܘܐ ܡܢܗ ܟܕ ܐܡܪ ܗܘܐ: ܚܝܡܘܢ، ܝܥܢܝ ܦܪܘܩܘܢ ܡܢ ܕܐܗܐ ܫܪܒܬܐ ܦܫܠܬܐ، ܡܢ ܕܗܝ ܫܪܒܬܐ ܕܠܐ ܝܗܘܐ ܩܒܘܠܐ ܠܡܫܝܚܐ. So ܐܗܐ ܝܠܗ ܩܢܬܐ ܕܟܪܘܙܘܬܐ ܫܠܝܚܝܬܐ. ܘܡܚܙܘܝܐ ܝܠܗ ܕܐܢܝ ܛܝܦ̈ܐ، ܩܕܡܝܬܐ ܝܗܘܕܝ̈ܐ، ܒܐܚܪܬܐ ܛܝܦ̈ܐ ܐܚܪ̈ܢܐ، ܒܡܘܕܝ ܗܝܡܢܘܬܐ، ܡܘܕܝ ܪܘܚܐ ܩܘܒܠ ܠܗܘܢ ܟܪܘܙܘܬܐ ܕܡܪܢ ܝܫܘܥ ܡܫܝܚܐ، ܒܡܨܥܝܘܬܐ ܕܫܠܝܚ̈ܐ. So ܒܕܝܪܢ، ܐܢܝ ܚܕܒܫܒܢ̈ܐ ܕܫܒܘܥܐ ܕܫܠܝܚ̈ܐ، ܟܠ ܚܕܐ ܡܢܝܗܝ ܡܕܘܥܐ ܝܠܗ ܚܕܐ ܡܢ ܕܐܢܝ ܕܝܠܝܬ̈ܐ. ܐܗܐ ܚܕܒܫܒܐ ܐܚܪܝܐ ܕܫܠܝܚ̈ܐ ܝܠܗ ܚܕ summary، ܝܥܢܝ ܒܕܝܪܐ ܝܠܗ full circle، ܒܕܘܪܐ ܝܠܗ ܠܕܐܗܐ ܡܠܦܢܘܬܐ، ܠܕܗܘ ܢܘܩܙܐ ܒܘܫ ܪܫܝܐ، ܒܘܫ ܐܢܢܩܝܐ، ܩܐ ܕܗܘ ܕܝܠܗ ܒܫܡܥܐ ܟܪܘܙܘܬܐ ܕܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܐܢ ܗܘܝ ܗܘܘ ܝܗܘܕܝ̈ܐ ܒܙܒܢܐ ܕܫܠܝܚ̈ܐ، ܝܢ ܐܢ ܛܝܦ̈ܐ ܩܕ ܬܠܡܝ̈ܕܐ ܕܡܪܢ ܡܘܟܪܙ ܠܗܘܢ ܩܐ ܕܝܗܝ، ܝܢ ܡܫܝܚܝ̈ܐ ܓܘܗ ܓܘ ܕܐܢܝ ܕܪ̈ܐ، ܝܢ ܐܚܢܢ ܐܕܝܘܡ ܝܘܡܐ ܫܢܬܐ 2020، ܕܝܕܥܚ ܠܗ ܓܢܢ ܡܫܝܚܝ̈ܐ، ܝܕܥܚ ܠܗ ܓܢܢ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܕܡܕܢܚܐ، ܕܗܡܘܢܐ ܝܘܚ ܘܒܣܓܕܐ ܝܘܚ ܠܡܪܢ ܝܫܘܥ ܡܫܝܚܐ ܒܪܘܢܐ ܝܚܝܕܝܐ ܕܐܠܗܐ. ܕܐܟܝ ܗܘܝܐ ܟܠܝܬܢ ܒܪܩܘܒܠ ܕܐܘܢܓܠܝܘܢ ܕܝܘܚ ܒܫܡܥܐ؟ ܒܫܡܥܐ ܠܐ ܐܚܟܝ ܓܘ ܥܕܬܐ، ܐܝܡܢ ܦܝܫܐ ܝܠܗ ܡܘܟܪܙܬܐ ܒܝܕ ܟܗܢܐ ܓܘ ܪܙܐ ܩܕܝܫܐ، ܐܝܡܢ ܒܩܪܝܐ ܝܘܚ، ܐܝܡܢ ܗܡܙܡܢ ܕܡܪܢ ܒܫܡܥܐ ܝܘܚ ܒܝܢܬܐ، ܡܘܕܝ ܗܘܝܐ ܟܠܝܬܐ ܕܝܢ؟ ܐܝܟ ܕܐܡܝܪܗ ܩܕܡ 2000 ܫܢ̈ܐ ܩܡ ܫܡܥܘܢ ܟܐܦܐ ܒܐܡܪܐ، ܦܝܫܠܗܘܢ ܓܢܝܚ̈ܐ، ܦܝܫܠܗܘܢ ܥܝܩ̈ܐ ܒܠܒܝܗܝ، ܐܡܝܪܗܘܢ ܩܐ ܫܡܥܘܢ ܡܘ ܥܒܕܚ ܐܕܝܐ؟ ܐܚܢܢ ܙܐ ܡܘ ܥܒܕܚ ܐܕܝܐ؟ ܐܝܡܢ ܒܫܡܥܐ ܝܘܚ ܟܪܘܙܘܬܐ ܕܐܘܢܓܠܝܘܢ ܕܡܫܝܚܐ. ܡܚܕܘܝܐ ܝܠܗ ܠܘܩܐ ܐܘܢܓܠܣܛܐ ܓܘ ܠܘܩܐ 13، ܓܘ ܐܘܢܓܠܝܘܢ ܪܫܝܡܐ ܩܐ ܚܕܒܫܒܐ ܕܫܒܘܥܐ ܕܫܠܝܚ̈ܐ، ܩܕ ܚܕ ܐܢܫܐ ܒܩܝܡܐ ܝܠܗ ܘܚܕ ܒܘܩܪܐ ܪܒܐ ܐܢܢܩܝܐ ܒܩܘܪܐ ܝܠܗ ܡܢ ܡܫܝܚܐ ܕܝܠܗ ܪܒܐ relevant ܩܐ ܕܝܢ ܐܕܝܘܡ، ܘrelevant ܝܠܗ، ܝܥܢܝ ܐܢܢܩܝܐ ܝܠܗ، ܐܝܬܠܗ ܐܣܘܪܐ ܪܒܐ ܐܝܬܠܗ ܩܐ ܟܠ ܚܕ ܡܫܝܚܝܐ ܕܟܠ ܕܪܐ ܐܬܐ، ܗܠ ܕܐܬܐ ܡܫܝܚܐ ܡܢܕܪܫ. ܟܠ ܕܪܐ، ܟܠ ܙܒܢܐ، ܟܡܐ ܕܗܘܝܐ advanced technology، ܐܗܐ ܒܘܩܪܐ ܝܠܗ relevant، ܝܠܗ ܚܝܐ، ܝܠܗ ܫܪܝܪܐ، ܡܪܐ ܕܡܥܢܝܐ ܝܠܗ ܩܐ ܟܠ ܚܕ ܡܫܝܚܝܐ، ܩܐ ܟܠ ܕܪܐ ܕܐܬܐ ܓܘ ܥܠܡܐ. ܠܘܩܐ 13 ܡܢ 22 ܝܠܗ ܐܘܢܓܠܝܘܢ ܩܐ ܕܐܗܐ ܚܕܒܫܒܐ. ܒܐܡܪܐ ܚܕܪ ܗܘܐ ܓܘ ܡܬܘܬ̈ܐ ܘܡܕܝܢܬ̈ܐ ܟܕ ܡܠܘܦܐ ܘܐܙܠ ܗܘܐ ܠܐܘܪܫܠܡ. ܝܥܢܝ ܢܝܚܐ ܢܝܚܐ ܡܪܢ ܐܘܪܚܗ ܒܥܒܕܐ ܗܘܐ، ܬܪܘܨܐ ܗܘܐ ܕܐܙܠ ܗܘܐ ܩܐ ܐܘܪܫܠܡ، ܒܝܕܥܝܐ ܝܘܚ ܕܒܪܢܘܬܗ ܦܪܘܩܝܬܐ ܬܡܐ ܒܬ ܬܡܡ ܗܘܐ ܠܗ. ܐܝܢܐ ܩܡ ܒܩܪ ܚܕ ܐܢܫܐ ܐܢ ܚܕܟܐ ܝܢܐ ܐܢܝ ܕܚܝܝ. ܝܥܢܝ ܚܕܟܐ ܝܢܐ ܐܢܝ ܡܨܚ ܡܬܚ ܠܗ ܕܒܬ ܩܢܝ ܦܘܪܩܢܐ ܓܘ ܚܘܬܡܐ، ܓܘ ܚܪܬܐ. ܐܝܢܐ ܝܫܘܥ ܐܡܝܪܗ ܩܐ ܕܝܗ، ܐܟܐ ܒܘܩܪܐ relevant ܝܠܗ. ܚܕܟܐ ܝܢܐ ܐܢܝ ܕܚܝܝ. ܐܚܢܢ ܒܩܪܚ ܠܗ ܐܗܐ ܒܘܩܪܐ، ܝܐ ܪܒ، ܟܡܐ ܝܢܐ، ܡܢܝ ܝܢܐ ܐܢܝ ܕܥܒܪܝ ܓܘ ܡܠܟܘܬܐ ܕܫܡܝܐ؟ ܪܒܐ ܓܗ̈ܐ ܐܡܪܚ ܐܢܝ ܕܦܠܢ ܬܘܕܝܬܐ ܝܢܐ، ܕܠܐ ܝܢܐ ܡܫܝܚܝ̈ܐ، ܗܠܒܬ ܠܐ ܥܒܪܝ ܓܘ ܡܠܟܘܬܐ ܕܫܡܝܐ. So ܐܗܐ ܦܪܨܘܦܐ ܒܩܝܡܐ ܝܠܗ ܓܘܗ ܓܘ ܕܗܘ ܟܢܫܐ، ܓܘ ܕܗܘ ܓܘܓܐ ܕܡܫܝܚܐ ܒܓܘܓܐ ܝܠܗ ܚܫܬܗ ܩܐ ܐܘܪܫܠܡ. ܒܩܘܪܐ ܝܠܗ ܡܢ ܡܫܝܚܐ، ܝܐ ܪܒ، ܐܢ ܚܕܟܐ ܝܢܐ ܐܢܝ ܕܚܝܝ. ܓܘܘܒ ܠܗ ܝܫܘܥ ܒܕܐܗܐ ܐܘܪܚܐ. ܘܓܘܘܒܐ ܕܡܪܢ ܐܘܦ ܐܝ ܡܢܕܪܫ ܕܠܐ ܫܟ ܝܠܗ relevant ܩܐ ܕܝܢ، ܕܒܩܘܪܐ ܝܘܚ ܒܘܩܪܐ ܒܘܬ ܚܝ̈ܐ ܕܠܥܠܡ، ܒܘܬ ܦܘܪܩܢܢ، ܒܘܬ ܥܒܪܬܢ ܠܡܠܟܘܬܐ ܕܐܠܗܐ، ܒܘܬ ܫܘܦܢ ܐܝܟܐ ܒܬ ܗܘܚ ܡܢ ܒܬܪ ܕܐܢܝ ܚܝ̈ܐ. ܡܫܝܚܐ ܓܘܘܒܐ ܝܠܗ ܒܕܐܗܐ ܦܨܠܐ. ܟܠܫܘܢ ܠܥܒܪܐ ܬܪܥܐ ܡܘܠܝܨܐ. ܣܒܒ ܒܐܡܪܐ ܝܘܢ ܐܠܘܟܘܢ ܕܪܒܐ ܒܬ ܛܠܒܝ ܠܥܒܪܐ ܘܠܐ ܡܨܝ. ܡܢ ܕܗܝ ܣܥܬ ܒܬ ܟܠܐ ܡܪܐ ܕܒܝܬܐ، ܒܬ ܩܐܡ ܡܪܐ ܕܒܝܬܐ، ܘܒܬ ܕܒܩ ܠܗ ܝܢ ܒܬ ܥܟܡ ܠܗ ܬܪܥܐ. ܒܬ ܗܘܝܬܘܢ ܬܩܬܘܩܐ ܠܒܕܪ، ܘܒܟܠܝܐ ܠܒܕܪ ܘܬܩܬܘܩܐ ܒܬܪܥܐ. ܒܫܪܝܬܘܢ ܠܡܪܐ، ܡܪܢ، ܡܪܢ ܦܬܘܚ ܐܠܢ. ܒܬ ܓܘܒ ܐܘܐ ܒܬ ܐܡܪ، ܒܐܡܪܐ ܝܘܢ ܐܠܘܟܘܢ ܕܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ. ܒܬ ܫܪܝܬܘܢ ܠܡܪܐ، ܠܩܕܡܘܟ ܐܟܠ ܠܢ ܘܫܬܝ ܠܢ، ܓܘ ܥܠܘܠܢ̈ܢ ܡܘܠܦ ܠܘܟ. ܒܬ ܐܡܪ ܐܠܘܟܘܢ، ܕܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ، ܪܚܘܩܘܢ ܠܘܟܘܢ ܡܢܝ، ܦܠܚ̈ܐ ܕܒܘܚܬܢ. ܬܡܐ ܒܬ ܗܘܐ ܒܟܝܐ ܘܚܪܚܟܬܐ ܕܟܟ̈ܐ. ܟܕ ܚܙܝܬܘܢ ܠܐܒܪܗܡ ܘܠܐܝܣܚܩ ܘܠܝܥܩܘܒ ܘܠܟܠ ܢܒܝ̈ܐ ܓܘ ܡܠܟܘܬܐ ܕܐܠܗܐ، ܐܝܢܐ ܐܚܬܘܢ ܒܬ ܗܘܝܬܘܢ ܦܘܠܛܐ ܠܒܕܪ. ܘܒܬ ܐܬܝ ܡܢ ܡܕܢܚܐ ܘܡܢ ܡܥܪܒܐ ܘܡܢ ܬܝܡܢܐ ܘܡܢ ܓܪܒܝܐ، ܘܒܬ ܝܬܒܝ ܓܘ ܡܠܟܘܬܐ ܕܐܠܗܐ. ܘܗܐ ܐܝܬ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ، ܘܐܝܬ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ. ܓܪܓܐ ܕ22 ܗܠ 30 ܕܩܦܠܐܘܢ 13 ܕܐܘܢܓܠܝܘܢ ܕܠܘܩܐ، ܡܘܚܒ̈ܝ، ܝܢܐ ܪܒܐ ܚܝ̈ܐ، ܝܢܐ ܪܒܐ ܣܗܡܢ̈ܐ ܩܐ ܕܝܢ ܕܒܩܘܪܐ ܝܘܚ ܒܘܩܪܐ ܒܘܬ ܚܝ̈ܐ ܐܒܕܝܢܝ̈ܐ. ܟܠ ܚܕ، ܦܪܝܫܐܝܬ ܡܫܝܚܝ̈ܐ ܐܘܦ ܐܢܝ ܕܠܐ ܝܢܐ ܡܫܝܚܝ̈ܐ، ܐܝܬܠܗܘܢ، ܩܐ ܛܘܦܣܐ ܐܢܝ ܕܝܢܐ atheists، ܕܝܢܐ agnostics، ܕܝܢܐ ܬܘܕܝܬ̈ܐ ܐܚܪ̈ܢܐ، ܐܝܬܢ ܚܕ ܦܪܡܝܬܐ ܝܢ ܚܕ ܪܚܫܐ ܕܡܘܕܝ ܒܬ ܗܘܝ ܚܝ̈ܐ ܕܒܪܢܫܐ ܡܢ ܒܬܪ ܕܐܢܝ ܚܝ̈ܐ. ܗܠܒܬ ܐܢܝ ܕܝܢܐ atheists، ܠܐ ܥܒܕܝ recognize ܠܐܝܬܘܬܐ ܕܐܠܗܐ، ܐܝܢܐ ܓܘ ܕܗܝ denial ܕܝܗ ܕܐܠܗܐ، ܕexistence ܕܡܪܝܐ ܐܠܗܐ، really ܥܒܕܐ ܝܢܐ acknowledge ܩܕ ܐܠܗܐ ܟܐ ܥܒܕ exist. Agnostics ܠܐ ܝܢܐ ܚܛܪܓܡ ܒܘܬ ܐܝܬܘܬܐ ܕܐܠܗܐ. ممكن ܝܠܗ، ممكن ܠܐ ܝܠܗ، ܕܐܟܝ ܝܠܗ، ܝܠܗ ܚܕ ܦܪܨܘܦܐ، ܝܠܗ ܚܕ ܩܢܘܡܐ، ܝܠܗ ܪܘܚܢܝܐ، ܝܠܗ ܐܠܗܝܐ، ܐܝܬܠܗܘܢ ܪܒܐ ܫܟܝܘܬܐ. ܡܢ ܬܡܐ ܒܬ ܐܬܝܢܐ ܬܘܕܝܬ̈ܐ ܐܚܪ̈ܢܐ، ܡܫܠܡܢܘܬܐ، ܒܘܕܝܘܬܐ، ܐܘܦ ܝܗܘܕܝܘܬܐ ܩܕ ܩܘܒܠܬܐ ܝܠܗ ܫܪܥܬ ܘܩܘܒܠܬܐ ܝܠܗ ܚܕ ܣܗܡܐ ܕܓܠܝܢܐ ܕܐܠܗܐ ܘܩܘܒܠܬܐ ܝܠܗ ܢܒܝ̈ܐ. ܘܬܘܕܝܬ̈ܐ ܐܚܪ̈ܢܐ ܟܠܗ ܐܝܬܠܗܘܢ ܚܕ ܦܪܡܝܬܐ ܕܚܕ ܛܒܬܐ ܥܪܩܠܢܬܐ، ܝܢ ܚܕ ܐܝܬܘܬܐ ܨܦܝܝ ܡܥܪܩܠܢܬܐ، ܐܚܢܢ ܡܫܝܚܝ̈ܐ ܐܡܪܚ ܠܗ ܐܒܕܝܢܝܬܐ، ܡܢ ܒܬܪ ܕܐܢܝ ܚܝ̈ܐ. ܐܗܐ ܝܠܗ ܚܕ ܡܢܕܝ ܩܕ ܐܠܗܐ ܡܘܬܒ ܠܗ ܓܘ ܟܝܢܐ ܕܒܪܢܫܐ، ܓܘ ܪܘܟܒܐ ܕܝܢ، ܓܘ تركيب ܕܝܢ ܐܝܟ ܒܪܢܫܐ، ܐܝܟ ܚܕ ܐܬܝܐ ܕܝܠܗ finite، ܝܠܗ ܡܩܘܝܣܐ ܘܕܝܠܗ created، ܦܝܫܐ ܝܠܗ ܒܪܝܐ، ܦܝܫܐ ܝܠܗ ܓܒܝܠܐ. ܚܕ ܡܢ ܡܠܦܢ̈ܐ ܡܥܪܒܝ̈ܐ ܕܥܕܬܐ ܩܬܘܠܝܩܝ ܪܒܐ ܫܦܝܪܬܐ ܡܬܘܝܐ ܝܠܗ، ܒܐܡܪܐ ܝܠܗ ܩܕ ܡܬܢܐ ܒEnglish، ܒܐܡܪܐ ܝܠܗ: Our hearts are restless until they rest in you. ܝܥܢܝ ܠܒܘ̈ܬܢ، ܠܒܘ̈ܬܐ ܕܒܪܢܫܐ، ܠܒܐ ܕܒܪܢܫܐ، ܠܐ ܡܢܝܚܝ ܗܠ ܕܡܢܝܚܝ ܒܝܘܟ. ܝܥܢܝ ܩܐ ܐܠܗܐ ܒܐܡܪܐ ܝܠܗ، address ܥܒܕܐ ܝܠܗ ܩܐ ܡܪܝܐ ܐܠܗܐ. ܘܐܗܐ ܫܪܝܪܬܐ ܝܠܗ ܠܐ ܐܚܟܝ ܩܐ ܕܝܢ ܐܝܟ ܡܗܘܡܢ̈ܐ، ܐܝܢܐ ܐܘܦ ܩܐ ܕܗܘ ܕܠܐ ܗܡܢ ܒܐܠܗܐ. ܣܒܒ ܝܠܗ ܚܕ ܡܢܕܝ ܡܪܝܐ ܡܘܬܒܐ ܝܠܗ ܓܘ ܟܝܢܗ. ܗܕܝܐ ܐܘܢ ܕܠܐ ܝܠܗ ܗܡܘܢܐ ܒܐܠܗܐ ܝܢ ܒܚܕ ܬܘܕܝܬܐ ܐܚܪܬܐ ܗܡܘܢܐ ܝܠܗ، ܠܐ ܝܠܗ ܥܒܕܐ acknowledge ܝܢ ܠܐ ܝܠܗ ܫܪܘܟܐ ܫܘܬܘܦܐ ܒܫܪܪܐ ܕܐܝܬܘܬܐ ܕܐܠܗܐ، ܒܫܪܪܐ ܕrevelation ܕܐܠܗܐ، ܕܓܠܝܢܐ ܕܐܠܗܐ. ܗܘ ܡܢܕܝ ܕܐܠܗܐ ܓܠܝܘ ܝܠܗ، ܩܕܡܝܬܐ ܒܦܘܡܐ ܕܢܒܝ̈ܘܗܝ، ܒܟܬܒܐ ܩܕܝܫܐ، ܘܒܚܪܬܐ ܒܦܪܨܘܦܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. So ܩܕ seek ܥܒܕܚ ܠܕܝܛܘܬܢ ܐܒܕܝܢܝܬܐ ܝܠܗ ܚܕ ܡܢܕܝ ܟܝܢܝܐ. ܝܠܗ natural ܩܐ ܒܪܢܫܐ، ܓܪܓ ܥܒܕܚ ܠܗ. ܒܡܨܥܝܘܬܐ ܕܓܠܝܢܐ ܫܪܝܪܐ ܕܐܠܗܐ ܩܐ ܒܪܢܫܐ، ܒܫܘܠܡܐ ܕܙܒܢܐ، ܒܦܪܨܘܦܐ ܕܝܫܘܥ ܡܫܝܚܐ، ܕܒܐܡܪܐ ܝܠܗ ܟܬܒܐ ܕܥܒܪ̈ܝܐ، ܩܦܠܐܘܢ ܕ1، ܓܪܓܐ ܕ1، ܒܐܡܪܐ ܝܠܗ ܐܠܗܐ ܒܙܒܢ̈ܐ ܩܕܝܡܝ ܗܘܡܙܡ ܠܗ ܥܡܢ ܒܦܘܡܐ ܕܢܒܝ̈ܐ ܘܩܕܝܫ̈ܐ ܕܡܢ ܥܠܡ، ܐܝܢܐ ܒܫܘܠܡܐ ܕܙܒܢܐ، ܒܚܪܬܐ ܕܙܒܢܐ ܗܘܡܙܡ ܠܗ ܥܡܢ ܐܝܟ ܕܡܢ ܒܪܘܢܗ. ܝܥܢܝ ܒܒܪܘܢܗ ܓܢܗ ܗܘܡܙܡ ܠܗ ܐܠܗܐ ܥܡܢ، reveal ܥܒܕ ܠܗ ܐܠܗܐ ܡܢܝ ܝܠܗ ܒܦܪܨܘܦܐ ܕܝܫܘܥ ܡܫܝܚܐ. So ܒܘܩܪܐ ܕܐܗܐ ܐܢܫܐ ܕܒܩܘܪܐ ܝܠܗ ܡܢ ܡܪܢ ܐܢ ܚܕܟܡܐ ܝܢܐ ܐܢܝ ܕܚܝܝ، ܝܢܐ ܐܢܝ ܕܩܢܝ ܚܝ̈ܐ ܐܒܕܝܢܝ̈ܐ ܝܢ ܦܘܪܩܢܐ ܐܒܕܝܢܝܬܐ، ܝܫܘܥ ܡܕܪܘܙܘ ܝܠܗ ܬܚܡܢܬܐ ܕܐܗܐ ܐܢܫܐ. ܩܕ ܒܘܩܪܐ ܠܐ ܗܘܐ ܐܢ ܚܕܟܡܐ ܝܢܐ ܝܢ ܪܒܐ ܝܢܐ ܝܢ ܟܡܐ ܝܢܐ ܝܢ ܡܢܝ ܝܢܐ، ܐܠܐ ܒܘܩܪܐ ܒܩܪ ܒܘܬ ܓܢܘܟ. ܩܢܛܪܘܢܘ ܝܠܗ ܡܢܕܪܫ ܝܠܗ ܡܝܬܘܝܘ ܝܠܗ ܝܫܘܥ ܒܘܩܪܐ ܠܦܪܨܘܦܐ ܕܗܘ ܐܢܫܐ، which really ܝܠܗ ܩܐ ܦܪܨܘܦܐ ܕܟܠܢ. ܠܐ ܒܩܪ ܒܘܬ ܐܚܪ̈ܢܐ، ܒܩܪ ܒܘܬ ܓܢܘܟ. ܡܪܢ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ 14:6، ܘܐܗܐ ܝܠܗ ܫܪܪܐ ܕܗܝܡܢܘܬܐ ܡܫܝܚܝܬܐ. ܡܪܢ ܒܐܡܪܐ ܝܠܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܗܝܟ ܐܢܫܐ ܠܐ ܐܬܐ ܠܘܬ ܒܒܐ ܐܠܐ ܐܢ ܒܝܝ. ܐܗܐ ܝܠܗ basic elemental ܗܝܡܢܘܬܐ ܡܫܝܚܝܬܐ، ܟܪܘܙܘܬܐ ܕܐܘܢܓܠܝܘܢ. ܩܕ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܕܦܝܫܠܗ ܓܠܝܐ ܓܘ ܥܠܡܐ ܒܐܢܫܘܬܐ، ܒܝܕ ܐܢܫܘܬܐ ܕܫܩܠ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ. ܗܝܟ ܐܢܫܐ ܠܐ ܐܬܐ ܠܟܣ ܒܒܐ ܐܠܐ ܐܢ ܒܒܪܘܢܐ ܕܝܠܗ ܝܫܘܥ ܡܫܝܚܐ. ܡܥܢܝܘ ܝܠܗ ܩܕ ܬܘܕܝܬ̈ܐ ܐܚܪ̈ܢܐ ܟܡܐ ܕܡܚܫܒܝ ܝܢ claim ܥܒܕܝ ܩܕ ܡܚܙܘܝܐ ܝܢܐ ܝܢ ܡܠܘܦܐ ܝܢܐ ܚܕܐ ܐܘܪܚܐ ܫܪܝܪܬܐ ܝܢ ܚܕܐ ܐܘܪܚܐ ܕܐܟܝ ܒܪܢܫܐ ܡܛܐ ܠܐܠܗܐ ܝܢ ܐܠܗܘܬܐ، ܣܒܒ ܐܝܬܠܗܘܢ concepts ܦܪ̈ܝܫܐ ܒܘܬ ܐܠܗܐ. ܐܢܐ ܟܠܗ ܝܢܐ باطل. ܣܒܒ ܠܝܬ ܐܘܪ̈ܚܬܐ ܩܕ ܡܡܛܝ ܠܐܠܗܐ. ܐܝܬ ܐܚܟܝ ܚܕܐ ܐܘܪܚܐ ܕܡܡܛܝܐ ܠܘܬ ܐܠܗܐ ܒܒܐ، ܕܝܠܗ ܝܫܘܥ ܡܫܝܚܐ. ܓܘ ܦܪܟܣܝܣ 4:12 ܫܠܝܚ̈ܐ ܡܘܕܝ ܒܐܡܪܐ ܝܢܐ؟ ܒܐܡܪܐ ܝܠܗ: ܘܠܝܬ ܐܢܫܐ ܐܚܪܢܐ، ܠܝܬ ܒܐܢܫܐ ܐܚܪܢܐ ܦܘܪܩܢܐ. ܣܒܒ ܠܝܬ ܫܡܐ ܐܚܪܢܐ ܬܚܘܬ ܫܡܝܐ ܕܦܝܫܠܗ ܝܗܒܐ ܩܐ ܒܢܝ̈ܢܫܐ ܕܒܝܗ ܘܓܒ ܝܠܗ ܠܚܝܐ، ܐܠܐ ܐܢ ܒܫܡܐ ܕܝܫܘܥ ܡܫܝܚܐ. So، ܐܗܐ ܬܚܡܢܬܐ ܕܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܐܝܬܢ ܩܐ ܛܘܦܣܐ ܪܒܐ ܐܢܫ̈ܐ ܚܕ ܛܘܦܣܐ ܝܗܒܐ ܝܢܐ ܩܕ ܐܝܟ ܐܢ ܒܥܝܬ ܡܛܝܬ ܡܢ point A ܠpoint B، ܡܢ ܦܠܢ ܡܕܝܢܬܐ ܠܦܠܢ ܡܕܝܢܬܐ، ܡܨܝܬ ܐܝܬܢ ܪܒܐ airlines ܦܪ̈ܝܫܐ ܡܨܝܬ ܫܩܠܬ. ܚܙܝܬܘܢ airlines ܟܐ ܥܒܕܝ ܪܒܐ advertisement ܝܢ ܪܒܐ ܕܥܐ̈ܐ ܩܐ ܛܘܦܣܐ، ܟܐ ܗܘܝ ܚܕ ܡܚܝܐ ܕܪܩܘܒܠ ܕܗܘ ܐܚܪܢܐ، ܚܕ ܟܐ ܐܡܪ ܐܢܐ ܛܝܡܢܐ ܕܝܝ ܒܘܫ ܨܦܝܝ ܝܢܐ، ܚܕ ܟܐ ܐܡܪ service ܕܝܝ ܒܘܫ ܨܦܝܝ ܝܢܐ. So ܐܝܬ ܐܢܫ̈ܐ ܚܫܒܢ̈ܐ ܩܕ ܐܘܦ ܗܝܡܢܘܬܐ ܗܕܟ ܝܠܗ، ܩܕ ܐܝܬ ܪܒܐ ܐܘܪ̈ܚܬܐ، ܡܨܝܬ ܪܒܐ airlines ܦܪ̈ܝܫܐ choose ܥܒܕܬ، ܘܗܝ airline، ܗܘ carrier ܒܬ ܡܡܛܝ ܠܘܟ ܠܕܗܝ ܡܕܝܢܬܐ ܕܒܥܝܬ ܐܙܠܬ ܐܠܗ. ܗܕܝܐ ܒܥܝܬ ܐܘܪܚܐ ܪܚܩܐ، ܐܘܪܚܐ ܟܪܝܬܐ، ܒܥܝܬ ܪܫܐ ܪܫܐ ܕܦܠܢ ܡܕܝܢܬܐ ܐܙܠܬ، ܐܝܐ ܟܠܝܬܐ ܝܠܗ، ܐܝܢܐ ܒܬ ܡܛܬ ܠܕܗܝ destination ܕܝܘܟ. ܐܝܢܐ ܓܘ ܗܝܡܢܘܬܐ ܠܐ ܝܠܗ ܗܕܟ ܡܘܚܒ̈ܝ. ܠܐ ܝܠܗ ܗܕܟ ܗܝܟ. ܣܒܒ ܦܝܫܬܐ ܝܠܗ revealed ܥܒܝܕܬܐ ܩܐ ܒܪܢܫܘܬܐ. ܦܝܫܬܐ ܝܠܗ ܓܪܝܬܐ ܡܢ ܐܠܗܐ ܒܒܐ ܕܝܠܗ ܒܪܘܝܐ ܕܟܠܗ ܒܪܝܬܐ، ܡܬܚܙܝܢ̈ܐ ܘܠܐ ܡܬܚܙܝܢ̈ܐ. ܐܝܟ ܕܟܐ ܗܡܢܚ ܡܘܕܚ ܓܘ ܡܗܘܡܢ̈ܐ ܩܕ ܟܡܝܠܘܬܐ، fullness ܕrevelation ܕܐܠܗܐ ܝܠܗ ܝܫܘܥ ܡܫܝܚܐ، ܒܪܘܢܗ ܝܚܝܕܝܐ. ܫܩܠ ܠܗ ܐܢܫܘܬܐ ܕܝܢ ܡܢ ܐܘܒܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܕܟܝܬܐ، ܕܡܗܘܕܪܗ ܓܘ ܐܘܒܗ ܒܬܘܠܝܐ ܠܕܗܘ ܗܝܟܠܐ ܩܐ ܐܠܗܐ ܡܠܬܐ، ܒܪܘܢܐ ܕܐܠܗܐ ܝܚܝܕܝܐ. ܐܗܐ ܝܠܗ ܗܝ ܐܘܪܚܐ unique ܘܫܪܝܪܬܐ. ܐܗܐ ܝܠܗ ܗܝ ܫܪܪܐ ܕܗܝܡܢܘܬܐ ܡܫܝܚܝܬܐ. ܐܚܢܢ ܠܐ ܐܡܪܚ ܩܕ ܦܠܢ ܟܣ ܒܕ ܐܙܠ ܠܓܗܢܐ. ܐܝܢ ܕܝܢܬܐ ܕܐܠܗܐ ܝܠܗ. ܐܝܢܐ ܡܪܢ ܒܓܢܗ ܐܝܟ ܕܒܐܡܪܐ ܝܠܗ، ܠܝܬܢ ܐܢܫܐ ܕܐܙܠ ܠܡܠܟܘܬܐ ܕܫܡܝܐ، ܝܥܢܝ ܗܘܐ ܠܘܕ ܒܒܐ، ܐܠܐ ܐܢ ܒܐܘܪܚܐ ܕܝܫܘܥ ܡܫܝܚܐ، ܐܠܐ ܐܢ ܕܗܡܢ ܘܣܓܕ ܠܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. So ܐܝ concept ܝܢ ܐܝ paradigm ܐܘ ܛܘܦܣܐ ܩܕ ܐܝܬܢ ܪܒܐ carriers ܕܒܠܝ ܠܢ ܦܠ ܠܕܗܝ destination ܒܥܝܚ ܡܛܚ ܐܠܗ، ܠܐ، ܐܗܐ ܠܐ ܝܠܗ ܫܪܝܪܬܐ. ܚܕ ܡܢ ܐܒܗ̈ܬܐ ܗܡܙܘܡܐ ܝܠܗ ܒܙܬ ܗܡܙܡܢ ܕܡܪܢ، ܦܘܢܝܐ ܕܡܪܢ ܩܐ ܕܐܗܐ ܐܢܫܐ. ܘܐܗܐ ܐܢܫܐ ܠܝܬ ܠܗ ܫܡܐ ܕܒܐܡܪܐ ܝܠܗ ܐܢ ܒܩܘܪܐ ܝܠܗ ܐܢ ܚܕܟܐ ܚܝܝ، ܣܒܒ ܝܠܗ ܒܘܩܪܐ ܕܟܠܗ ܒܪܢܫܘܬܐ، ܟܠ ܕܪܐ ܕܒܪܢܫܘܬܐ، ܕܟܠ ܚܕ ܡܫܝܚܝܐ، ܒܠܟܐ ܕܟܠ ܚܕ ܒܪܢܫܐ ܐܘܦ ܕܠܐ ܝܠܗ ܡܫܝܚܝܐ. ܕܡܪܢ ܒܐܡܪܐ ܝܠܗ ܟܠܫܘܢ ܠܥܒܪܐ ܒܬܪܥܐ ܥܝܩܐ. ܝܥܢܝ ܩܢܝܬܐ ܕܦܘܪܩܢܐ ܘܚܝ̈ܐ ܠܐ ܓܫܩ ܠܡܢܝ ܒܬ ܥܒܪ ܠܐ ܥܒܪ. ܓܫܩ ܠܓܢܘܟ. ܐܢ ܐܢܬ ܟܠܘܫܐ ܝܘܬ، ܒܚܝܐ ܝܘܬ ܚܝܠܐ ܒܥܝܪܬܐ ܕܐܠܗܐ ܩܕ ܥܒܪܬ ܓܘ ܚܝ̈ܐ ܐܒܕܝܢܝ̈ܐ. ܚܙܝܡܘܢ ܚܕ ܡܢ ܐܒܗ̈ܬܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ ܝܠܗ ܚܕܟܐ ܝܢܐ ܐܢܝ ܕܚܝܝ، ܣܒܒ ܠܝܬܢ ܕܘܟܬܐ ܡܠܝܢܬܐ ܕܟܠܗ ܥܒܪܝ ܝܢ ܦܝܕܝ ܡܢ ܕܗܝ ܐܘܪܚܐ ܐܠܨܬܐ. ܡܪܐ ܕܒܝܬܐ ܝܠܗ ܗܘ ܡܪܝܐ ܕܒܩܪܝܐ ܝܠܗ ܩܐ ܟܠܗ ܒܪܢܫܘܬܐ ܠܕܗܝ ܡܫܬܘܬܐ ܪܘܚܢܝܬܐ ܕܫܪܟܝ ܫܘܬܦܝ ܒܚܝ̈ܐ ܕܠܥܠܡ. ܟܠܗ ܐܢܝ ܕܝܢܐ ܡܪܐ ܕܩܝܪܐ ܕܒܬ ܟܠܫܝ ܗܠ ܕܗܝ ܣܥܬ ܐܚܪܝܬܐ ܕܦܝܫܐ ܝܠܗ ܡܗܘܕܪܬܐ ܐܗܐ ܡܫܬܘܬܐ، ܒܪܡܙܐ ܝܠܗ ܠܛܘܦܣܐ ܐܚܪܢܐ ܓܘ ܐܘܢܓܠܝܘܢ، ܒܐܡܪܐ ܝܠܗ ܡܪܢ ܡܠܟܘܬܐ ܕܐܠܗܐ ܦܝܫܐ ܝܠܗ ܕܘܡܝܬܐ ܠܡܫܬܘܬܐ ܕܡܠܟܐ ܥܒܝܕ ܠܗ ܩܐ ܒܪܘܢܗ ܘܩܪܐ ܠܗ ܘܟܕ ܠܗ ܪܒܐ ܐܢܫ̈ܐ. ܐܠܐ ܐܢܝ ܕܝܢܐ ܡܟܣܠܢ̈ܐ ܒܬ ܡܛܝ ܠܕܗܝ ܣܥܬ ܡܢ ܒܬܪ ܬܪܥܐ ܕܡܫܬܘܬܐ ܦܝܫܐ ܝܠܗ ܕܒܝܪܐ. ܡܢ ܕܐܗܐ ܡܢܕܝ ܓܪܓ ܗܘܚ ܗܫܝܪ. ܘܒܪܡܙܐ ܝܠܗ ܒܘܬ ܬܝܒܘܬܐ، ܒܘܬ repentance، ܒܘܬ ܬܘܒܟܪܘܬܐ ܕܝܠܗ ܚܕ ܕܪܡܢܐ ܩܐ ܕܝܢ ܡܫܝܚܝ̈ܐ ܕܡܦܠܚܚ ܠܗ ܐܝܟ ܟܡܐ ܕܐܝܬܠܢ ܚܝ̈ܐ، ܩܕ ܠܐ ܡܢ ܢܓܣܬܢ ܐܬܐ ܡܘܬܐ ܘܗܘ ܬܪܥܐ ܦܐܫ ܟܝܡܐ ܓܘ ܦܬܢ. ܩܕ ܗܘܚ ܥܒܪ̈ܐ ܐܠܗܐ ܕܠܐ ܥܒܕ. ܡܢܕܪܫ ܐܗܐ ܡܠܦܢܐ ܒܐܡܪܐ ܝܠܗ، ܡܘܕܝ ܝܠܗ ܗܝ ܣܥܬ ܕܡܫܬܘܬܐ، ܐܢ ܠܐ ܐܢܐ ܚܝ̈ܐ ܕܙܒܢܐ؟ ܒܫܪܝܪܘܬܐ ܝܠܗ ܟܕ ܝܘܚ ܓܘ ܕܐܢܐ ܚܝ̈ܐ، ܕܡܨܚ ܥܒܕܚ ܡܗܕܪܬܐ ܪܘܚܢܝܬܐ ܩܐ ܕܗܝ ܡܫܬܘܬܐ ܪܘܚܢܝܬܐ. ܡܢ ܩܕܡ ܕܗܝ ܣܥܬ، ܒܐܡܪܐ ܝܠܗ ܝܫܘܥ، ܡܢ ܩܕܡ ܕܗܝ ܣܥܬ ܕܩܐܡ ܟܠܐ ܡܪܐ ܕܒܝܬܐ ܘܥܟܡ ܠܗ ܬܪܥܐ، ܘܒܬ ܥܒܕ ܕܝܢܬܐ. ܡܥܢܝܘܗ ܝܠܗ ܩܕ ܐܘܪܚܐ ܕܫܦܪ ܕܘܒܪܐ ܘܬܝܒܘܬܐ ܒܬ ܦܝܫܐ ܟܡܬܐ ܐܠܢ. ܩܕ ܒܘܫ ܙܘܕܐ ܐܙܠܚ ܠܩܕܡܐ ܠܕܗܝ ܐܘܪܚܐ، ܓܪܓ ܟܠܫܚ ܓܘ ܕܐܢܐ ܚܝ̈ܐ. ܡܢ ܒܬܪ ܕܐܢܐ ܚܝ̈ܐ ܠܝܬܢ ܟܠܫܬܐ ܓܘ ܐܘܪܚܐ ܕܫܦܪ ܕܘܒܪܐ، ܕvirtue. ܐܚܟܝ ܟܕ ܝܘܚ ܓܘ ܕܐܢܐ ܚܝ̈ܐ ܟܐ ܡܨܚ ܕܓܘܓܚ ܒܕܗܝ ܐܘܪܚܐ ܕܫܦܪ ܕܘܒܪܐ. ܡܢ ܒܬܪ ܡܘܬܐ، ܐܢܝ ܕܚܝܐ ܝܢܐ ܒܒܪܝܙܘܬܐ ܓܘ ܕܐܢܐ ܚܝ̈ܐ، ܐܝܡܢ ܕܩܝܡܝ ܬܩܬܩܝ ܠܕܗܝ ܬܪܥܐ، ܐܚܟܝ ܐܕܝܐ ܕܒܐܡܪܐ ܝܢܐ ܡܪܢ، ܡܪܢ ܦܬܘܚ ܐܠܢ، ܒܪܥܫܐ ܝܢܐ ܠܬܝܒܘܬܐ، ܝܠܗ ܕܠܐ ܦܝܕܐ. ܠܝܬ ܘܠܐ ܡܫܟܚܝ ܠܗ ܐܘܪܚܐ ܕܫܦܪ ܕܘܒܪܐ ܒܐܡܪܐ ܝܢܐ. ܟܕ ܒܩܪܝܐ ܝܢܐ ܝܢ ܡܩܘܚܐ ܝܢܐ ܐܚܟܝ ܒܗܡܙܡܢ̈ܐ ܒܛܝܠ̈ܐ، ܕܝܢܐ ܒܕܡܝܬܐ ܕܗܝ ܬܩܬܩܬܐ ܚܝܠܢܬܐ. ܐܢ ܗܡܙܡܢ̈ܐ ܕܐܡܪܚ ܡܪܢ، ܡܪܢ ܦܬܘܚ ܐܠܢ، ܣܒܒ ܠܝܬ ܦܪܣܬ ܬܝܒܘܬܐ ܡܢ ܒܬܪ ܕܐܢܐ ܚܝ̈ܐ، ܘܝܢܐ ܒܛܝܠ̈ܐ، ܣܦܝܩ̈ܐ ܡܢ ܦܘܠܚܢܐ ܕܪܘܚܐ. ܡܕܘܥܐ ܝܠܗ ܩܕ ܠܐ ܝܕܥܝ ܠܗ، ܒܐܡܪܐ ܝܠܗ ܪܚܘܩܘܢ ܠܘܟܘܢ ܡܢܝ، ܠܐ ܝܕܥܢܘܟܘܢ. ܘܐܗܐ ܫܪܝܪܬܐ ܝܠܗ ܣܒܒ ܐܢܝ ܕܝܢܐ ܣܗܡܐ ܕܣܛܢܐ ܠܐ ܝܕܥܝ ܠܗ ܡܪܝܐ، ܐܠܐ ܟܐ ܝܕܥ ܐܚܟܝ ܠܕܐܢܝ ܕܝܢܐ ܕܝܗ. ܫܠܝܚܐ ܦܘܠܘܣ ܒܐܡܪܐ ܝܠܗ ܡܘܚܒ̈ܝ ܓܘ ܥܒܪ̈ܝܐ 9:27، ܦܝܫܬܐ ܝܠܗ ܪܫܡܬܐ ܠܒܢܝ̈ܢܫܐ، ܝܢ ܠܒܪܢܫܐ، ܚܕܐ ܓܗܐ ܡܘܬܐ، ܘܡܢ ܒܬܪ ܡܘܬܐ ܐܝܬܢ ܕܝܢܬܐ. ܦܪܣܬ ܬܝܒܘܬܐ ܠܝܬ ܡܢ ܒܬܪ ܡܘܬܐ ܡܘܚܒ̈ܝ. ܟܠܫܘܢ ܠܥܒܪܐ ܒܬܪܥܐ ܥܝܩܐ. ܝܠܗ ܚܕ challenge، ܝܠܗ ܚܕ ܦܪܣܬ ܬܝܒܘܬܐ ܪܒܐ ܐܢܢܩܝܬܐ ܐܚܟܝ ܓܘ ܕܐܢܝ ܚܝ̈ܐ. ܘܒܕܘܙܘܬܐ ܐܢܝ ܕܝܢܐ ܬܩܬܘܩܐ ܠܕܐܗܐ ܬܪܥܐ ܕܪ̈ܚܡܐ، ܓܪܘܒܐ ܝܢܐ ܕܡܕܟܪܝ ܩܐ ܡܫܝܚܐ، ܝܢ ܒܬ ܓܪܒܝ ܕܡܕܟܪܝ ܩܐ ܡܫܝܚܐ ܟܠܗ ܡܢܕܝܢ̈ܐ ܕܕܐܟܝ ܒܚܕ ܥܕܢܐ ܗܘܝܐ ܝܢܐ ܕܝܗ، ܝܢ ܒܚܕ ܓܗܐ ܐܣܝܪ̈ܐ ܝܘܚ ܗܘܐ ܒܝܗ. ܒܬ ܫܪܝܬܘܢ ܠܐܡܪܐ: ܠܩܡܘܟ ܐܟܠܢ ܫܬܝܠܢ، ܓܘ ܥܠܘܠܢ̈ܢ ܡܘܠܦ ܠܘܟ. ܘܒܬ ܐܡܪ ܐܠܘܟܘܢ: ܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ، ܪܚܘܩܘܢ ܠܘܟܘܢ ܡܢܝ ܦܠܚ̈ܐ ܕܒܘܚܬܢ، ܝܥܢܝ ܒܘܚܬܢ̈ܐ ܠܐ ܕܪܝܡܘܢ. ܐܚܬܘܢ ܠܐ ܝܬܘܢ ܕܝܝ، ܠܐ ܝܬܘܢ ܐܣܝܪ̈ܐ ܒܝܝ، ܠܐ ܝܬܘܢ ܗܘܝܐ ܐܣܝܪ̈ܐ ܒܕܝܝ. ܟܡܐ ܓܘܪܬܐ ܝܠܗ ܘܝܩܘܪܬܐ ܐܗܐ ܣܪܘܬܐ ܕܡܫܝܚܐ ܐܡܪ. ܚܙܝܡܘܢ ܐܢܐ ܡܢܝ ܝܢܐ ܕܒܬ ܐܡܪܝ: ܠܩܡܘܟ ܐܟܠܢ ܘܫܬܝܠܢ، ܓܘ ܥܠܘܠܢ̈ܢ ܡܘܠܦ ܠܘܟ. ܕܘܙ ܡܫܝܚܐ ܩܐ ܝܗܘܕܝ̈ܐ ܐܡܐ ܗܡܙܡܢ ܐܡܪܗ ܝܠܗ ܩܕܡ 2000 ܫܢ̈ܐ. ܩܕܡܝܬܐ، in the first place، ܝܢܐ ܐܢܝ. ܣܒܒ reject ܥܒܕ ܠܗܘܢ ܠܟܪܘܙܘܬܐ ܕܡܫܝܚܐ، reject ܥܒܕ ܠܗܘܢ ܩܐ ܡܫܝܚܐ ܒܪܘܢܐ ܕܐܠܗܐ. ܐܝܢܐ ܝܠܗ applicable ܐܗܐ ܡܢܕܝ، ܝܠܗ ܚܫܝܚܐ ܩܐ ܕܝܢ ܙܐ ܐܝܟ ܡܫܝܚܝ̈ܐ، ܩܐ ܟܠܗ ܕܪ̈ܐ ܘܙܒܢܐ ܕܡܫܝܚܝܘܬܐ. ܐܚܢܢ ܐܕܝܘܡ ܝܘܡܐ، ܩܐ ܕܐܢܝ ܕܝܗܘܘ ܩܕܡ ܡܢܢ، ܩܐ ܕܐܢܝ ܕܐܬܝ ܡܢ ܒܬܪ ܡܢܢ، ܚܕ ܡܢܕܝ ܚܝܐ ܝܠܗ ܘܫܪܝܪܐ ܩܐ ܟܠܢ. ܚܙܝܡܘܢ، ܐܘܓܘܣܛܝܢܘܣ، ܚܕ ܡܢ ܡܠܦܢ̈ܐ ܓܘܪ̈ܐ ܕܡܥܪܒܐ، ܡܘܕܝ ܝܠܗ ܒܐܡܪܐ ܒܙܐ ܕܐܗܐ ܗܡܙܡܢ، ܒܬ ܐܡܪܝ ܕܩܡܘܟ ܐܟܠܢ ܘܫܬܝܠܢ. ܒܐܡܪܐ ܝܠܗ ܡܫܝܚܐ ܐܝܬ ܠܗ ܕܫܡܢ̈ܐ ܛܫܝ̈ܐ، ܠܐ ܝܕܝܥ̈ܐ، ܠܐ ܦܝܫܝ ܚܙܝܐ. ܟܠܗ ܐܢܝ ܕܟܐ ܚܝܝ ܒܠܐ ܟܐܢܘܬܐ، ܚܕ ܐܢܫܐ ܐܝܡܢ ܕܒܚܝܐ ܝܠܗ ܠܐ ܓܘ ܐܘܪܚܐ ܕܟܐܢܘܬܐ ܘܕܪܩܘܒܠ ܕܗܝܡܢܘܬܐ، ܝܠܗ ܕܫܡܢ ܕܡܫܝܚܐ. ܟܡܐ ܝܩܘܪܬܐ ܝܠܗ ܗܡܙܡܢ. ܟܠ ܡܢܝ ܕܡܥܢܝܘܗ ܒܚܝܐ ܝܠܗ ܒܪܩܘܒܠ ܝܢ ܕܪܩܘܒܠ ܕܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܒܥܝܐ ܠܐ ܒܥܝܐ ܕܫܡܢ ܕܡܫܝܚܐ. ܐܘܦ ܐܢܝ ܕܝܢܐ ܪܫܝܡܐ ܒܫܡܗ ܘܦܝܫܐ ܝܢܐ ܩܪܝܐ ܡܫܝܚܝ̈ܐ، ܐܢܝ ܕܐܝܬ ܠܗܘܢ ܪܘܫܡܐ ܕܡܥܡܘܕܝܬܐ ܩܕܝܫܬܐ، ܐܢ ܐܘܪܚܐ ܕܚܝܘܬܝܗܝ ܠܐ ܝܠܗ ܓܘ ܟܐܢܘܬܐ ܘܙܕܝܩܘܬܐ ܘܓܘ ܐܘܪܚܐ ܕܡܫܝܚܐ، ܒܩܪܝܐ ܝܠܗ ܕܫܡܢ ܕܡܫܝܚܐ ܐܘܓܘܣܛܝܢܘܣ. ܚܙܝܡܘܢ ܟܡܐ ܓܘܪܬܐ ܝܠܗ ܐܗܐ. ܒܐܡܪܐ ܝܠܗ ܡܥܢܝܐ ܝܠܗ ܩܐ ܕܐܢܝ ܕܒܬ ܐܡܪ ܩܐ ܕܝܗ ܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ. ܘܐܡܝܪܗܘܢ ܩܐ ܕܝܗ، ܝܢ ܒܬ ܐܡܪܝ ܩܐ ܕܝܗ: ܡܪܢ، ܠܩܡܘܟ ܐܟܠܢ ܘܫܬܝܠܢ، ܘܒܫܡܘܟ ܥܒܕ ܠܢ ܦܘܠܚܢ̈ܐ ܓܘܪ̈ܐ. ܡܘܕܝ ܐܟܠܢ ܘܫܬܝܠܢ ܒܫܡܘܟ ܝܢ ܩܡܘܟ؟ ܒܝܕܥܝܐ ܝܬܘܢ ܩܕ ܠܐ ܝܢܐ ܡܘܬܒܐ ܛܝܡܐ ܠܕܗܝ ܡܐܟܘܠܬܐ ܕܝܢܐ ܡܘܦܠܚܗ. ܘܝܗܘܐ ܡܣܒܒ ܠܐ ܗܘܐ ܠܗܘܢ ܡܗܘܡܢ̈ܐ ܩܐ ܕܝܗ، ܝܢ ܒܓܫܘܩܐ ܝܢܐ ܥܠܗ، ܒܕܒܩܐ ܝܢܐ ܒܝܗ ܐܝܟ ܚܕ ܗܓܬ، ܕܒܐܡܪܐ ܝܢܐ ܩܕ ܐܣܝܪ̈ܐ ܝܢܐ ܒܡܫܝܚܐ. ܡܫܝܚܐ ܒܓܢܗ، ܒܐܡܪܐ ܝܠܗ ܐܘܓܘܣܛܝܢܘܣ، ܝܠܗ ܗܝ ܡܐܟܘܠܬܐ ܕܦܝܫܐ ܝܠܗ ܐܟܠܬܐ ܘܫܬܝܬܐ. ܒܐܡܪܐ ܝܢܐ ܩܡܘܟ ܐܟܠܢ ܫܬܝܠܢ، ܝܥܢܝ ܩܡ ܩܒܠܚ ܠܘܟ، ܐܢܬ ܝܘܬ ܗܝ ܡܐܟܘܠܬܐ. ܐܘܓܘܣܛܝܢܘܣ ܒܐܡܪܐ ܡܫܝܚܐ ܝܠܗ ܗܝ ܡܐܟܘܠܬܐ. ܐܘܦ ܕܫܡܢ̈ܐ ܕܡܫܝܚܐ، ܒܐܡܪܐ ܝܠܗ، ܟܐ ܐܟܠܝ ܠܗ ܘܟܐ ܫܬܝ ܠܗ ܒܫܡܐ. ܕܐܟܝ؟ ܒܐܘܪܚܐ ܕܩܪܘܬܐ ܕܩܘܪܒܢܐ ܩܕܝܫܐ، ܒܐܘܪܚܐ ܕܫܡܥܬܐ ܕܗܡܙܡܢ ܕܡܪܢ، ܒܠܟܐ ܗܘܝ ܩܘܒܠܐ ܝܢܐ ܡܥܡܘܕܝܬܐ ܩܕܝܫܬܐ ܙܐ، ܝܥܢܝ receive ܥܒܝܕܘܟ ܡܫܝܚܐ، ܒܐܟܠܘܟ ܒܫܬܘܟ ܦܪܝܫܐܝܬ ܓܘ ܐܪܙܐ ܩܕܝܫܐ ܕܦܓܪܐ ܘܕܡܐ ܕܡܪܢ. ܟܡܐ ܐܝܬ ܡܢܢ ܒܝܕ ܐܘܪܚܐ ܫܪܝܪܬܐ ܝܠܗ ܩܕ ܒܐܟܠܘܟ ܘܒܫܬܘܟ ܡܫܝܚܐ. ܒܠܟܐ ܝܘܡܐ ܐܚܪܝܐ ܒܬ ܕܒܩܚ ܠܗ ܩܡ ܦܬܢ ܐܝܢ. ܐܝܟ ܚܕ ܣܗܕܬܐ، ܚܕܐ ܣܗܕܘܬܐ ܠܓܒܢ. ܐܝܢܐ ܡܫܝܚܐ ܒܬ ܐܡܪ ܠܐ ܝܕܥܢܘܟܘܢ، ܐܢ ܠܐ ܝܘܚ ܒܚܝܐ ܒܐܘܪܚܐ ܕܙܕܝܩܘܬܐ ܐܝܟ ܕܒܣܡܐ ܠܗ. ܡܗܘܡܢ̈ܐ، ܒܐܡܪܐ ܝܠܗ ܐܘܓܘܣܛܝܢܘܣ، ܟܐ ܝܕܥܝ ܩܕ ܗܘ ܥܡܪܐ، ܗܘ ܦܐܪܐ ܕܝܠܗ ܕܠܐ ܠܟܐ، ܕܥܠܗ ܝܢ ܟܐ ܦܝܫܝ ܡܬܘܪܣܝܐ ܒܝܗ، ܟܐ ܐܟܠܝ ܠܗ ܘܫܬܝ ܠܗ. ܐܚܟܝ ܟܐ ܝܕܥܝ ܠܗ ܠܕܗܘ ܦܐܪܐ ܕܒܐܟܠܘ ܝܢܐ ܒܫܬܝܘ، ܐܢ ܒܐܟܠܘ ܝܢܐ ܒܫܬܝܘ ܒܚܕܐ ܐܘܪܚܐ ܕܠܐ ܝܠܗ ܕܠܘܡܐ. ܝܥܢܝ ܠܐ ܒܚܪܬܐ ܕܥܪܐ ܗܘܝܐ ܕܝܢܬܐ ܩܐ ܕܝܗ، ܐܝܟ ܕܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܓܪܬܗ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ10، ܒܐܡܪܐ ܝܠܗ، ܗܫܝܪ ܥܒܕܐ ܝܠܗ ܩܐ ܩܘܪ̈ܢܬܝܐ، ܕܐܢܝ ܕܠܐ ܦܪܝܫ ܠܗܘܢ ܦܓܪܐ ܘܕܡܐ ܕܡܪܢ ܒܐܟܠܐ ܝܢܐ ܘܒܫܬܝܐ ܝܢܐ ܕܝܢܬܐ ܥܠ ܓܢܝܗܝ. ܫܠܝܚܐ ܒܐܡܪܐ ܝܠܗ، ܟܠ ܡܢܝ ܕܐܟܠ ܘܫܬܐ ܟܕ ܠܐ ܚܫܝܚܐ ܐܠܗ، ܝܥܢܝ ܠܦܓܪܐ ܘܕܡܐ ܕܡܪܢ، ܒܐܟܠܐ ܝܠܗ ܘܒܫܬܝܐ ܝܠܗ ܕܝܢܬܐ ܥܠ ܓܢܗ. ܚܙܝܡܘܢ ܕܐܟܝ ܝܠܗ ܒܣܝܪܗ ܐܗܐ ܗܡܙܡܢ ܒܬ ܦܝܫܐ ܐܡܝܪܬܐ ܩܐ ܡܫܝܚܐ ܒܐܘܪܚܐ ܕܓܘܘܒ، ܒܐܘܪܚܐ ܕdefense ܕܝܢ ܠܐ ܩܡܘ ܐܟܠ ܠܢ ܘܫܬܝ ܠܢ. ܒܣܝܪܗ ܝܠܗ ܒܪܙܐ ܩܕܝܫܐ ܕܦܓܪܐ ܘܕܡܐ ܕܡܪܢ. ܐܝܐ ܝܠܗ ܕܦܘܠܘܣ ܫܠܝܚܐ ܓܘ 1 ܩܘܪ̈ܢܬܝܐ 11:29. ܒܐܡܪܐ ܝܠܗ ܚܘܫ ܟܠ ܐܢܫܐ ܣܚܨܝ ܠܗ ܓܢܗ، ܘܗܝܓܗ ܐܟܠ ܡܢ ܕܐܗܐ ܠܚܡܐ ܘܫܬܐ ܡܢ ܕܐܗܐ ܟܣܐ. ܣܒܒ ܟܠ ܡܢܝ، ܣܒܒ ܗܘ ܕܐܟܠ ܘܫܬܐ ܟܕ ܠܐ ܚܫܝܚܐ ܐܠܗ، ܒܐܟܠܐ ܝܠܗ ܘܒܫܬܝܐ ܕܝܢܬܐ ܥܠ ܓܢܗ ܟܕ ܠܐ ܝܠܗ ܒܦܪܫܐ ܦܓܪܐ ܕܡܪܢ. ܘܐܗܐ ܟܡܐ ܡܢܢ ܐܚܢܢ ܡܫܝܚܝ̈ܐ guilty ܝܘܚ ܕܐܗܐ ܡܢܕܝ ܕܒܫܩܠܐ ܝܘܚ ܦܓܪܐ ܘܕܡܐ ܕܡܪܢ ܟܕ ܠܐ ܝܘܚ ܚܫܝܚܐ ܥܠܗ. ܒܥܡܪܐ ܝܘܚ ܓܘ ܚܛܝܬܐ، ܓܘ ܟܪܒܐ، ܓܘ ܣܢܝܬܐ، ܓܘ ܕܫܡܢܝܘܬܐ، ܓܘ ܦܘܠܓܐ، ܓܘ ܕܘܒܪܘܬܐ، ܟܝܪ̈ܐ، ܟܪܝܒܐ، ܣܢܝܢ̈ܐ ܕܚܕ ܕܗܘ ܐܚܪܢܐ ܒܠܟܐ. ܟܠܗ ܐܢܐ ܡܢܕܝܢ̈ܐ ܐܝܬܠܢ ܓܘ ܠܒܢ، ܐܝܢܐ ܩܪܒܘܢܐ ܝܘܚ ܕܩܪܒܚ ܠܗ ܦܓܪܐ ܘܕܡܐ ܕܡܪܢ، ܟܕ ܠܐ ܝܘܚ ܒܦܪܫܗ، ܝܥܢܝ ܠܐ ܝܘܚ ܦܪܡܘܝܐ ܡܘܕܝ ܒܩܪܒܐ ܝܘܚ، ܡܘܕܝ ܫܪܘܟܐ ܝܘܚ ܒܝܗ. ܒܚܫܒܐ ܝܘܚ ܚܣ ܠܝ ܐܝܟ ܚܕܐ ܡܐܟܘܠܬܐ ܘܫܬܝܬܐ ܫܚܝܡܬܐ. ܐܗܐ ܝܠܗ ܚܕܐ ܚܛܝܬܐ ܓܘܪܬܐ، ܡܘܚܒ̈ܝ، ܕܡܘܡܟܢ ܕܒܬ ܡܦܫܐ ܠܢ ܕܗܘܚ ܥܒܪ̈ܢܐ ܓܘ ܡܠܟܘܬܐ. ܪܒܐ ܓܗ̈ܐ ܓܘ ܐܘܢܓܠܝܘܢ ܩܕܝܫܐ ܡܠܟܘܬܐ ܕܫܡܝܐ ܦܝܫܐ ܝܠܗ ܡܘܕܡܝܬܐ ܠܕܐܗܐ ܛܘܦܣܐ ܕܡܫܬܘܬܐ. ܡܕܟܘܪܐ ܝܘܚ ܒܕܝܗ. ܡܕܟܘܪܐ ܝܠܗ ܡܪܢ ܓܘ ܠܘܩܐ 13:22 ܠ27 ܓܘ ܐܘܢܓܠܝܘܢ ܕܐܕܝܘܡ. ܐܗܐ ܡܢܕܝ ܒܚܙܝܐ ܝܘܚ ܓܘ ܡܬܝ 22:1-13. ܕܝܠܗ ܗܘ ܛܘܦܣܐ ܕܡܘܕܟܪܝ ܒܘܬ ܡܠܟܘܬܐ ܦܝܫܐ ܝܠܗ ܕܘܡܝܬܐ ܠܚܠܘܠܐ ܝܢ ܡܫܬܘܬܐ ܕܚܠܘܠܐ. ܓܘ ܝܘܚܢܢ ܩܦܠܐܘܢ 2، ܐܝܡܢ ܕܡܪܢ ܦܠܚ ܠܗ ܗܝ ܥܓܝܒܘܬܐ ܕܝܗ ܩܕܡܝܬܐ ܓܘ ܩܛܢܐ ܕܓܠܝܠܐ. ܬܡܐ ܝܗܘܐ ܛܘܦܣܐ ܕܡܠܟܘܬܐ ܕܫܡܝܐ. ܘܐܝܡܢ ܦܝܫܐ ܝܠܗ ܡܘܕܟܪܬܐ ܐܘܦ ܙܐ ܚܪܡܫܐ ܕܦܨܚܐ ܓܘ ܐܘܢܓܠܝܘܢ ܩܕܝܫܐ. ܘܡܕܘܥܐ ܝܠܗ ܐܗܐ ܦܨܚܐ ܕܝܠܗ ܬܦܚܬܐ ܕܕܡܐ، ܝܗܒܠܬܐ ܕܕܡܐ ܕܗܘ ܦܪܐ ܡܢ ܓܒ ܐܚܪܢܐ. ܦܪܐ ܕܝܢ ܝܠܗ ܡܫܝܚܐ، ܒܐܡܪܐ ܝܠܗ ܫܠܝܚܐ ܦܘܠܘܣ. ܦܨܚܐ ܕܝܢ ܝܠܗ ܡܫܝܚܐ، ܕܦܝܫܠܗ ܬܘܦܚܐ ܕܡܗ ܙܟܝܐ، ܦܝܫܠܗ ܕܒܝܚܐ ܒܘܬ ܚܛܪ ܕܦܘܪܩܢܐ ܘܚܝ̈ܐ ܕܝܢ ܒܪܢܫܐ، ܐܢܝ ܕܗܡܢܝ ܒܝܗ. ܐܝܢܐ ܐܗܐ ܛܘܦܣܐ ܕwedding feast، ܕܚܠܘܠܐ، ܝܠܗ ܪܒܐ eschatological، ܝܥܢܝ ܓܫܘܩܐ ܝܠܗ ܠܚܘܬܡܐ ܕܥܠܡܐ ܘܠܐܬܝܬܐ ܟܡܝܠ ܕܡܠܟܘܬܐ، ܘܒܘܣܡܐ ܕܩܕܝܫ̈ܐ ܓܘ ܡܠܟܘܬܐ ܥܡ ܡܫܝܚܐ ܕܝܠܗ ܦܐܪܐ ܕܐܠܗܐ. ܒܬ ܐܬܝܐ ܠܚܘܬܡܐ ܕܥܠܡܐ ܘܟܠܗ ܕܪ̈ܐ، ܚܘܬܡܐ ܕܟܠܗ ܡܢܕܝܢ̈ܐ، ܐܝܡܢ ܕܡܫܝܚܐ ܒܬ ܐܬܐ ܘܒܬ ܥܒܕ ܚܘܟܡܐ ܟܡܝܠ ܥܠ ܟܠܗ ܒܪ̈ܝܬܐ، ܐܢܝ ܕܒܬ ܡܬܒ ܠܗܘܢ ܒܙܘܒܛܢܝܘܬܐ، ܝܥܢܝ ܒܬ ܥܒܕܝ submit fully ܩܐ ܐܠܗܐ ܒܒܐ، ܒܬ ܬܣܠܡ ܠܗܘܢ ܩܡ ܒܒܗ. ܗܘ ܡܢܕܝ ܩܕܡܝܐ ܐܢܢܩܝܐ ܕܒܝܠܦܐ ܝܘܚ ܒܘܬ ܡܠܟܘܬܐ، ܝܢ ܥܒܪܬܐ ܕܓܘ ܡܠܟܘܬܐ، ܝܠܗ ܩܕ ܠܐܟܐ ܐܝܬܢ ܚܕ ܟܠܫ، ܚܕ ܦܠܫܐ ܪܘܚܢܝܐ. ܡܫܝܚܐ ܠܐ ܡܘܕܥܚ ܠܗ ܩܕ ܥܒܪܬܐ ܕܡܠܟܘܬܐ ܝܠܗ ܚܕ ܥܒܕܘܬܐ ܪܒܐ ܗܣܢܝ. ܝܠܗ ܚܕ ܡܢܕܝ ܪܒܐ ܒܣܝܡܐ ܒܠܟܐ. ܚܒܪܐ ܕܟܠܫܬܐ ܡܦܠܘܚܐ ܝܠܗ، ܒܥܝܐ ܠܗ ܛܬܐ ܕܩܨܐ، ܒܥܝܐ ܠܗ ܚܕ ܦܠܫܐ ܪܘܚܢܝܐ. ܦܘܠܘܣ ܫܠܝܚܐ ܐܗܐ ܡܢܕܝ ܗܡܙܘܡܐ ܝܠܗ ܒܘܬ ܕܝܗ. ܒܐܡܪܐ ܝܠܗ ܩܕ ܦܠܫܐ ܕܝܢ ܠܐ ܝܠܗ ܥܡ ܕܡܐ ܘܒܣܪܐ. ܦܠܫܐ ܕܝܢ ܝܠܗ ܥܡ ܐܪ̈ܟܘܣ ܘܫܘܠܛܢ̈ܐ ܘܚܝܠܘ̈ܬܐ ܕܒܝܫܐ ܕܝܢܐ ܬܚܘܬ ܫܡܝܐ. ܝܥܢܝ ܠܐ ܡܬܚܙܝܢܐ ܝܠܗ ܕܫܡܢ ܕܝܢ. ܦܠܫܐ ܕܝܢ ܠܐ ܝܠܗ ܥܡ ܒܣܪܐ ܘܕܡܐ، ܠܐ ܝܠܗ ܚܕ ܟܟܐ ܕܒܩܚ ܠܗ ܒܐܝܕܢ، ܡܚܚ ܠܗ ܕܫܡܢܢ. ܣܒܒ ܕܫܡܢܢ ܝܠܗ ܠܐ ܡܬܚܙܝܢܐ. ܗܕܟܐ ܦܠܫܢ ܝܠܗ ܪܘܚܢܝܐ، ܡܘܚܒ̈ܝ. ܐܝܬ ܠܗ ܗܝܪܬܐ ܕܐܠܗܐ، ܐܚܢܢ ܠܐ ܡܨܚ ܩܕ ܦܠܫܚ ܒܕܝܗ. ܩܐ ܗܕܟ ܟܐ ܗܡܙܡܚ ܪܒܐ ܓܗ̈ܐ ܒܟܬܒܐ ܩܕܝܫܐ، ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܙܐ ܛܝܒܘܬܐ ܕܐܠܗܐ. ܛܝܒܘܬܐ ܝܥܢܝ ܗܝ charism، ܗܝ ܫܦܩܬ، ܗܝ ܚܠܥܬ ܦܝܫܐ ܝܠܗ ܝܗܒܠܬܐ ܚܘܪܝ ܩܐ ܕܝܢ، ܕܒܬ ܗܝܪܐ ܠܢ ܓܘ ܕܐܗܐ ܦܠܫܢ ܪܘܚܢܝܐ ܥܡ ܚܝܠܘ̈ܬܐ ܕܒܝܫܐ، ܒܪܩܘܒܠ ܕܚܛܝܬܐ، ܒܪܩܘܒܠ ܕܚܝܠܐ ܕܣܛܢܐ. ܐܗܐ ܚܕ challenge ܒܥܝܐ ܝܠܗ ܡܘܚܒ̈ܝ. ܚܝ̈ܐ ܡܫܝܚܝ̈ܐ ܝܢܐ ܚܕ challenge. ܠܐ ܓܪܓ ܗܘܚ ܪܒܐ complacent ܘܪܒܐ ܚܕܝܐ ܘܪܗܬ ܓܘ ܡܫܝܚܝܘܬܐ ܕܝܢ. ܐܦܢ ܕܒܥܝܚ ܠܗ ܗܡܫܐ ܩܕ ܗܘܝܐ ܪܗܬ، ܦܪܝܫܐܝܬ ܐܝܡܢ ܕܒܪܫܚܚ ܠܥܘܡܪܐ، ܩܕ ܥܘܡܪܐ ܓܘ ܣܬܘܐ ܗܘܐ ܡܘܫܚܢܐ، ܓܘ ܩܝܛܐ ܗܘܐ ܡܘܩܫܐ، ܟܠ ܡܢܕܝ ܗܘܐ ܦܠܚܐ ܕܘܙ، ܛܥܡܬܢ ܡܢ ܒܪܐ ܪܙܐ ܩܕܝܫܐ ܗܘܝܐ ܫܚܝܢܬܐ، ܟܝܢ ܗܘܐ ܫܚܝܢܐ، ܟܠ ܡܢܕܝ ܗܘܐ ܡܗܘܕܪܐ. ܐܢ ܗܝܡܢܘܬܢ، ܐܢ ܡܫܝܚܝܘܬܢ ܕܝܢ ܩܘܝܣܬܐ ܝܠܗ ܐܚܟܝ ܠܕܐܢܝ ܡܢܕܝܢ̈ܐ. ܒܣ ܗܝ ܥܕܢܬܐ ܐܗܐ false ܪܗܬܘܬܐ ܒܝܗܒܐ ܝܠܗ ܩܐ ܕܝܢ ܐܟܠܩܪܨܐ ܩܕ ܡܒܬܠ ܠܢ ܡܢ ܕܐܗܐ challenge، ܡܢ ܕܐܗܐ challenge ܪܘܚܢܝܐ ܕܡܫܝܚܐ ܒܐܡܪܐ ܝܠܗ ܟܠܫܘܢ ܠܥܒܪܐ ܒܬܪܥܐ ܥܝܩܐ. ܩܕ ܠܐ ܗܝ ܥܕܢܬܐ ܟܠܚ ܩܡ ܕܗܘ ܬܪܥܐ ܕܡܪܢ ܗܘܚ ܬܩܬܘܩܐ، ܒܐܡܪܐ ܡܪܢ، ܡܪܢ ܦܬܘܚ ܐܠܢ، ܒܬ ܐܡܪ ܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ. ܟܡܐ ܕܣܗܕܘܝܬ̈ܐ ܡܝܬܚ، ܩܡܘ ܐܟܠ ܠܢ ܫܬܝ ܠܢ، ܫܘܪܟ ܠܢ ܒܪܙܐ ܕܦܓܪܘܟ ܘܕܡܘܟ، ܓܘ ܥܠܘܠܢ̈ܢ ܡܘܠܦ ܠܘܟ، ܝܥܢܝ ܫܡܥ ܠܢ ܡܟܪܙܬܐ ܕܗܡܙܡܢ ܕܝܘܟ. ܐܝܢܐ ܣܒܒ ܦܘܠܚܢܐ ܕܗܝܡܢܘܬܐ ܠܝܬ ܠܢ، ܡܫܬܡܥܢܘܬܐ ܠܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܠܝܬ ܠܢ، ܩܕ ܡܨܚ ܟܠܫܚ ܓܘ ܚܝ̈ܢ ܡܫܝܚܝ̈ܐ، ܗܝ ܥܕܢܬܐ ܒܬ ܐܡܪ ܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ. ܐܗܐ ܝܕܥܬܐ ܝܠܗ ܪܒܐ ܐܢܢܩܝܐ، ܝܠܗ ܗܘ aspect ܕܬܪܝ ܕܐܗܐ ܟܠܫܬܐ ܕܥܒܪܬܐ ܕܓܘ ܡܠܟܘܬܐ ܕܐܠܗܐ. ܝܠܗ ܩܕ ܦܝܫܚ ܡܢܕܝ ܩܕܡܝܐ ܝܕܝܥܐ ܒܝܕ ܐܠܗܐ، ܕܗܘ ܝܕܥ ܠܢ، ܕܬܪܝ ܕܐܚܢܢ ܝܕܥܚ ܠܗ. ܗܝ familiarity، ܗܝ ܝܣܘܪܢ، ܗܝ ܒܣܬܝܘܬܢ، ܗܝ ܦܪܣܝܐ ܕܝܢ ܠܘܬ ܝܫܘܥ ܡܫܝܚܐ، ܠܘܬ ܒܒܐ، ܩܕ ܗܘ ܝܕܥ ܠܢ، recognize ܒܥܒܕܢ ܝܠܗ، ܘܐܚܢܢ ܝܕܥܚ ܠܗ ܒܗܝܡܢܘܬܐ ܫܪܝܪܬܐ، ܝܠܗ ܐܢܢܩܝܬܐ ܓܘ ܕܐܗܐ ܟܠܫܬܢ ܘܥܒܪܬܢ ܓܘ ܡܠܟܘܬܐ. ܐܚܢܢ ܟܐ ܫܪܚ ܕܝܕܥܚ ܠܗ ܐܠܗܐ ܓܘ ܪܙܐ ܕܡܥܡܘܕܝܬܐ ܩܕܝܫܬܐ. ܐܝܡܢ ܕܒܡܘܗܒܬܐ ܕܪܘܚܐ ܕܩܘܕܫܐ، ܒܫܦܩܬ، ܫܠܘܚܐ ܝܘܚ ܠܒܪܢܫܐ ܥܬܝܩܐ. ܘܬܠܬܐ ܓܗ̈ܐ ܒܐܡܪܐ ܝܘܚ ܓܘ ܡܝ̈ܐ ܕܓܘܪܢܐ، ܦܝܫܐ ܝܘܚ ܛܡܝܫܐ ܒܝܕ ܟܗܢܐ ܓܘ ܕܐܢܝ ܡܝ̈ܐ ܕܦܝܫܐ ܝܢܐ ܡܩܘܕܫܐ، ܒܗܘܝܐ ܝܘܚ ܫܪܝܟܐ ܕܚܫܐ ܘܡܘܬܐ ܕܡܫܝܚܐ، ܘܒܩܝܡܐ ܝܘܚ ܥܡܗ، ܒܠܒܫܐ ܝܘܚ ܠܡܫܝܚܐ، ܦܝܫܐ ܝܘܚ ܐܣܝܪ̈ܐ، ܦܝܫܐ ܝܘܚ ܦܘܛܪܡܐ ܪܘܚܢܐܝܬ ܥܠ ܡܫܝܚܐ ܕܝܠܗ ܥܩܪܐ. ܘܟܡܐ ܕܥܪܩܠܚ ܒܗܡܙܡܢ ܕܝܗ، ܦܝܫܐ ܝܘܚ ܐܣܝܪ̈ܐ ܒܕܗܘ ܥܩܪܐ، ܐܝܬܠܢ ܚܝ̈ܐ. ܡܫܝܚܐ ܒܬ ܝܗܒܠ ܠܢ ܚܝ̈ܐ ܕܝܗ، communicate ܒܬ ܥܒܕ ܠܗ ܩܐ ܕܝܢ، ܩܕ ܐܚܢܢ ܙܐ ܐܝܟ ܕܐܢܝ ܦܘܢ̈ܐ ܗܘܚ ܐܣܝܪ̈ܐ ܒܝܗ، ܗܘܝ ܠܢ ܚܝ̈ܐ، ܠܐ ܒܪܙܚ. ܣܒܒ ܚܕ ܦܘܐ، ܡܘܚܒ̈ܝ، ܐܝܟ ܕܪܒܐ ܓܗ̈ܐ ܚܙܝܬܘܢ، ܐܢ ܗܘܐ ܒܢܘܫܗ ܠܐ ܗܘܐ ܐܣܝܪܐ ܒܝܕ ܥܩܪܐ ܒܬ ܡܐܬ. ܐܚܢܢ ܓܘ ܪܙܐ ܕܡܥܡܘܕܝܬܐ ܐܝܟ ܦܘܢ̈ܐ ܦܝܫܐ ܝܘܚ ܐܣܝܪ̈ܐ ܘܬܦܝ̈ܐ ܘܦܘܛܪܡܐ ܥܠ ܡܫܝܚܐ ܕܝܠܗ ܥܩܪܐ. ܟܡܐ ܕܥܪܩܠܚ ܒܗܡܙܡܢ ܕܝܗ، ܒܐܘܢܓܠܝܘܢ ܕܝܗ، ܐܝܬܠܢ ܚܝ̈ܐ. ܒܬ ܡܣܩ ܡܝ̈ܐ ܘܡܐܟܘܠܬܐ ܝܗܒܠ ܠܢ، sustain ܒܬ ܥܒܕ ܠܢ، ܒܬ ܡܬܪܣܝ ܠܢ ܒܚܝ̈ܐ ܕܓܢܗ. ܐܚܢܢ ܐܝܟ ܡܫܝܚܝ̈ܐ ܕܐܟܝ ܦܝܫܚ ܬܘܪܣܝܐ؟ ܐܢ ܚܝ̈ܐ ܕܡܫܝܚܐ ܒܝܗܒܐ ܝܠܗ، ܡܬܘܒܐ ܝܠܗ ܩܐ ܕܝܢ، ܒܝܗܒܐ ܝܠܗ ܩܬܢ، ܫܪܘܟܐ ܝܠܗ ܥܡܢ، ܕܦܝܫܐ ܝܢܐ ܓܘܫܡܢ̈ܐ ܪܙܢܐܝܬ ܒܪܙܐ ܩܕܝܫܐ ܕܦܓܪܐ ܘܕܡܐ ܕܡܪܢ، ܕܒܢܨܒܐ ܝܘܚ ܦܓܪܐ ܕܡܪܢ ܒܚܒܛܐ ܝܠܗ ܒܦܓܪܢ، ܒܥܡܪܐ ܝܠܗ ܓܘ ܦܓܪܢ، ܕܡܗ ܙܟܝܐ ܒܚܒܛܐ ܝܠܗ ܒܕܡܢ، ܦܝܫܐ ܝܘܚ ܐܣܝܪ̈ܐ ܘܬܦܝ̈ܐ ܒܡܫܝܚܐ ܒܚܕ ܚܘܝܕܐ ܪܙܢܝܐ ܘܪܘܚܢܝܐ. ܒܕܗܝ ܐܘܪܚܐ ܦܝܫܐ ܝܘܚ ܡܬܘܪܣܝܐ. ܚܙܝܬܘܢ ܒܠܟܐ ܪܒܐ ܓܗ̈ܐ ܐܢ ܓܘ TV ܝܢ ܗܘܝܬܘܢ observe ܥܒܝܕܐ، ܐܢ ܐܝܬܢ ܣܘܦܪ̈ܐ ܝܢ ܛܝܪ̈ܐ ܓܘ ܕܪܬܐ، ܝܡܐ ܡܘ ܥܒܕܐ ܝܠܗ؟ ܝܡܐ ܒܪܫܚܐ ܝܠܗ، ܡܫܟܘܚܐ ܝܠܗ ܡܐܟܘܠܬܐ. ܗܝ ܡܐܟܘܠܬܐ ܐܝܢ ܒܫܩܠܘܗ ܝܠܗ ܓܘ ܦܘܡܗ. ܓܘ ܣܛܘܡܟܘܗ ܡܚܕܘܪܘܗ ܝܠܗ ܠܕܗܝ ܡܐܟܘܠܬܐ، ܩܕ ܡܨܝ ܙܝܘܗ ܩܒܠܝ ܠܗ ܘܬܪܣܝ ܒܝܗ. ܝܥܢܝ ܠܐ ܐܝܟ ܕܫܩܠܐ ܠܗ ܝܡܐ ܚܪܝܫܐ ܗܕܟ ܡܬܐ ܠܗ ܓܘ ܦܘܡܐ ܕܙܝܘܗ. Digest ܥܒܕܐ ܠܗ، ܟܐ ܡܚܕܪܐ ܠܗ ܠܕܗܝ ܡܐܟܘܠܬܐ ܕܒܝܗ ܡܨܝ ܦܝܫܝ ܡܬܘܪܣܝܐ ܙܝܘܗ. ܡܘ ܝܠܗ ܥܒܕܐ ܝܡܐ؟ ܗܘ ܦܘܡܗ، ܢܩܪܘܙܐ ܕܝܗ ܡܬܘܒܗ ܝܠܗ ܓܘ ܦܘܡܐ ܕܝܠܕܐ ܙܥܘܪܐ ܕܝܗ، ܘܒܝܗܒܐ ܝܠܗ ܗܝ ܡܐܟܘܠܬܐ، communicate ܥܒܕܐ ܝܠܗ ܩܐ ܙܝܘܗ. ܒܫܩܠܐ ܝܢܐ ܗܝ ܡܐܟܘܠܬܐ. ܝܥܢܝ ܡܢ ܚܝ̈ܐ ܕܝܡܐ ܩܒܘܠܐ ܝܢܐ ܚܝ̈ܐ. ܫܒܘܩ ܡܢ ܕܝܢܐ ܦܝܫܐ ܝܠܝܕܐ، ܐܝܢܐ ܬܘܪܣܝܐ ܕܝܗ ܙܐ ܝܠܗ ܡܢ ܩܢܘܡܐ ܕܝܡܐ، ܡܢ ܓܢܐ ܕܝܡܐ ܒܐܬܝܐ ܝܠܗ ܩܬܗ. ܐܚܢܢ ܙܐ ܡܫܝܚܐ ܒܩܢܘܡܐ ܕܝܗ communicate ܥܒܕܐ ܝܠܗ، ܡܬܘܒܐ ܝܠܗ، ܒܝܗܒܢ ܝܠܗ ܚܝ̈ܐ ܩܕ ܚܝܚ. ܬܪܣܘܝܢ ܝܠܗ ܒܦܓܪܗ ܘܕܡܗ، ܗܘ ܕܦܝܫܠܗ ܙܩܝܦܐ ܒܝܗܒܐ ܝܠܗ ܩܬܢ ܒܡܠܘܐܐ ܕܠܚܡܐ ܘܚܡܪܐ، ܒܨܠܝܬܐ ܕܪܘܚܐ ܩܕܝܫܐ، ܒܚܕܐ ܐܘܪܚܐ ܪܙܢܝܬܐ ܠܐ ܡܬܚܙܝܢܝܬܐ ܒܥܝܢܐ ܕܒܣܪܐ، ܐܠܐ ܒܥܝܢܐ ܕܗܝܡܢܘܬܐ، ܒܨܠܝܐ ܝܠܗ ܠܚܡܐ ܘܚܡܪܐ، ܒܩܪܝܬܐ ܕܟܗܢܐ ܕܒܩܪܝܐ ܝܠܗ، ܒܛܠܒܐ ܝܠܗ ܩܕ ܨܠܐ ܘܥܡܪ ܘܡܫܚܠܦ ܠܗ ܡܠܘܐܐ ܠܦܓܪܐ ܘܕܡܐ ܕܡܪܢ ܒܫܪܝܪܘܬܐ، ܐܝܢܐ ܪܙܢܐܝܬ. ܒܕܐܘܢ ܦܝܫܐ ܝܘܚ ܡܬܘܪܣܝܐ ܡܘܚܒ̈ܝ، ܐܝܟ ܕܗܝ ܝܘܢܐ ܝܢ ܗܝ ܛܝܪܐ ܕܬܪܣܝܐ ܙܝܐ ܕܝܗ ܙܥܘܪ̈ܐ ܒܡܐܟܘܠܬܐ، ܒܩܢܘܡܐ ܕܓܢܗ. ܐܢܐ ܝܢܐ ܐܢ ܚܝ̈ܐ ܕܩܒܘܠܐ ܝܘܚ ܒܡܫܝܚܐ. ܘܐܚܟܝ ܓܘ ܕܐܗܐ ܟܠܫܬܐ، ܐܗܐ ܥܒܪܬܐ ܒܩܝܪܬ، ܐܗܐ ܫܩܠܬܐ ܕܥܠ ܓܢܢ ܐܗܐ ܦܠܫܐ ܪܘܚܢܝܐ، ܡܨܚ ܡܓܕ ܚܡܠܚ ܕܗܘܚ ܐܣܝܪ̈ܐ ܒܡܫܝܚܐ. ܚܙܝܡܘܢ، ܡܪܢ ܓܘ ܐܘܢܓܠܝܘܢ ܒܐܡܪܐ ܝܠܗ: ܡܢܝ ܕܚܡܠ ܗܠ ܚܪܬܐ ܒܬ ܚܝܐ. ܠܐ ܝܠܗ ܒܐܡܪܐ ܗܘ ܕܫܪܐ ܓܘ ܗܝܡܢܘܬܐ ܪܒܐ ܨܦܝܝ ܘܚܝܠܢܐ، ܗܘ ܒܬ ܚܝܐ. ܝܢ ܗܘ ܒܦܠܓܐ ܕܐܘܪܚܐ ܪܒܐ ܨܦܝܝ ܡܫܝܚܝܐ ܝܠܗ، ܗܘ ܒܬ ܚܝܐ. ܟܠ ܕܐܟܝ ܕܫܪܘܝܐ ܝܘܬ، ܟܠ ܕܐܟܝ ܕܝܠܗ ܦܠܓܐ ܕܐܘܪܚܐ ܕܓܘܓܬܐ ܓܘ ܚܝ̈ܐ ܡܫܝܚܝ̈ܐ، ܐܢܢܩܝܐ ܝܢܐ، ܐܝܢܐ ܗܘ ܒܘܫ ܐܢܢܩܝܐ ܕdetermine ܒܬ ܥܒܕ ܚܝ̈ܐ ܐܒܕܝܢܝ̈ܐ ܕܒܪܢܫܐ، ܝܠܗ ܚܘܬܡܐ ܕܝܘܟ ܕܐܟܝ ܒܬ ܚܬܡܬ ܓܘ ܕܐܢܝ ܚܝ̈ܐ. ܒܬ ܚܬܡܬ ܒܚܝܐ ܩܐ ܡܫܝܚܐ، ܒܬ ܚܬܡܬ ܒܚܝܐ ܩܐ ܡܪܢ ܐܝܟ ܗܡܙܡܢ ܕܝܗ. ܡܢܝ ܕܚܡܠ ܗܠ ܚܪܬܐ ܒܬ ܚܝܐ. ܡܢܝ ܕܥܒܪ ܓܘ ܕܐܗܐ ܟܠܫ ܘܦܠܫ ܪܘܚܢܐܝܬ ܒܗܝܪܬܐ ܕܐܠܗܐ ܩܕ ܓܠܒ ܓܘ ܚܪܬܐ، ܗܘ ܝܠܗ ܕܒܬ ܚܝܐ. ܚܙܝܡܘܢ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܝܡܢ ܕܝܗܘܐ ܒܐܙܠܐ ܒܐܘܪܚܐ ܩܐ ܡܕܝܢܬܐ ܕܪܗܘܡܐ، ܕܩܒܠ ܗܘܐ ܕܝܢܬܐ ܡܢ ܩܣܪ، ܘܒܝܕܥܝܐ ܝܗܘܐ ܩܕ ܚܘܬܡܐ ܕܝܗ ܒܬ ܗܘܝ ܗܘܐ ܟܠܝܠܐ ܕܣܗܕܘܬܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܢܐ ܟܠܫ ܕܝܝ ܦܠܫ ܠܝ. ܗܘ ܒܐܘܪܚܐ ܗܠܐ ܠܐ ܝܗܘܐ ܦܝܫܐ ܕܝܢܐ ܙܐ، ܠܐ ܝܗܘܐ ܩܘܒܠܐ ܟܠܝܠܐ ܕܣܗܕܘܬܐ. ܐܝܢܐ ܒܚܙܝܐ ܝܗܘܐ ܒܥܝܢܐ ܕܪܘܚܐ، ܒܠܟܐ ܒܪܘܚܐ ܦܝܫܠܗ ܓܠܝܬܐ ܩܐ ܕܝܗ، ܒܝܕܥܝܐ ܝܗܘܐ ܩܕ ܚܘܬܡܐ ܕܚܝܘܗ ܝܗܘܐ ܣܗܕܘܬܐ ܒܘܬ ܚܛܪ ܫܡܐ ܕܡܫܝܚܐ، ܘܚܕܝܐ ܝܗܘܐ ܒܕܗܘ ܡܢܕܝ. ܒܐܡܪܐ ܝܗܘܐ ܩܕ ܐܢܐ ܗܠ ܗܕܝܐ، ܗܠ ܕܐܗܐ ܟܠܝܠܐ ܕܗܕܝܪܐ ܝܘܢ ܕܩܒܠܢ ܕܣܗܕܘܬܐ، ܗܝܡܢܘܬܝ ܢܛܝܪܐ ܠܝ، ܪܗܛܐ ܕܝܝ ܬܘܡܡ ܠܝ، ܟܠܫ ܕܝܝ، ܦܠܫܐ ܕܝܝ ܦܠܫ ܠܝ، ܘܐܕܝܐ ܢܛܝܪܐ ܝܠܗ ܩܐ ܕܝܝ ܚܕ ܟܠܝܠܐ ܠܐ ܡܬܚܪܘܢܐ ܒܬ ܝܗܒܠ ܠܝ ܡܪܝ. ܐܗܐ ܝܠܗ essence، ܡܘܚܒ̈ܝ، ܕܚܝ̈ܐ ܡܫܝܚܝ̈ܐ. ܚܝ̈ܐ ܡܫܝܚܝ̈ܐ ܕܡܫܝܚܝܘܬܐ ܠܐ ܝܢܐ ܪܗܛܘܬܐ، ܠܐ ܝܢܐ ܒܘܣܡܐ. ܓܪܓ ܟܠܫܚ ܟܠ ܝܘܡܐ ܠܚܘܪܐ، ܓܘ ܟܠ ܣܥܬ ܕܚܝܢ، ܟܠ ܪܦܦܐ ܕܚܝܢ، ܟܠ ܩܘܡܬܐ، ܟܠ ܗܡܙܡܬܐ، ܟܠ ܝܗܒܠܬܐ ܫܩܠܬܐ، ܟܠ ܓܫܩܬܐ، ܟܠ ܦܘܠܚܢܐ ܕܝܢ ܓܘ ܒܝܬܘܬܐ ܠܒܕܪ، ܩܕ act ܥܒܕܚ ܐܝܟ ܡܫܝܚܝ̈ܐ. ܓܘ ܟܠ instance، ܓܘ ܟܠ situation ܕܚܙܚ ܠܗ ܓܢܢ، ܩܕ ܟܠܫܚ ܒܗܝܪܬܐ ܕܐܠܗܐ ܒܫܦܩܬ ܕܝܗ ܐܚܟܝ، ܩܕ ܐܡܪܚ ܘܗܡܙܡܚ ܘܥܒܕܚ ܘܦܠܚܚ ܐܝܟ ܡܫܝܚܝܐ، ܐܝܟ ܕܡܫܝܚܝܬܐ ܫܪܝܪܬܐ. ܘconsciously ܐܗܐ ܡܢܕܝ ܗܘܐ ܠܒܠܢ. ܐܝܡܢ ܕܥܒܪܐ ܝܘܚ ܓܘ ܟܪܒܐ، ܓܘ ܐܗܘܠܬܐ ܡܣܩܕܢ̈ܐ، ܬܟܪܚ ܩܕ ܝܘܚ ܓܘ ܚܕ ܟܠܫ، ܓܪܓ ܐܝܟ ܡܫܝܚܝ̈ܐ ܦܠܫܚ ܒܗܝܡܢܘܬܐ ܘܒܗܝܒܝܢ ܠܡܪܝܐ ܐܠܗܐ، ܐܝܢܐ ܐܙܠܚ ܠܩܕܡܐ ܒܫܪܝܪܘܬܐ ܩܐ ܡܫܝܚܐ، ܒܡܗܘܡܢܘܬܐ ܩܐ ܡܫܝܚܐ، ܩܕ ܐܝܟ ܦܘܠܘܣ ܫܠܝܚܐ ܐܘܦ ܐܚܢܢ ܐܡܪܚ، ܓܘ ܚܪܬܢ، ܓܘ ܦܪܩܬܐ ܕܚܝܢ، ܢܛܝܪܐ ܝܘܚ ܗܝܡܢܘܬܢ، ܦܠܫܢ ܦܠܝܫܐ ܝܘܚ، ܪܗܛܐ ܕܝܢ ܪܚܝܛܐ ܝܘܚ، ܐܕܝܐ ܡܫܝܚܐ ܗܕܝܪܐ ܝܠܗ ܕܝܗܒܠܢ ܚܕ ܟܠܝܠܐ. ܡܘܚܒ̈ܝ، ܒܥܝܢ ܫܪܟܢ ܚܕܟܡܐ ܡܢ ܓܪ̈ܓܐ ܕܩܪܝܢܐ ܕܫܠܝܚܐ ܩܐ ܕܐܗܐ ܚܕܒܫܒܐ ܕܫܒܥܐ ܕܫܠܝܚ̈ܐ، ܕܦܘܠܘܣ ܫܠܝܚܐ ܡܥܒܘܪܐ ܝܠܗ ܒܩܝܪܬ ܩܐ ܥܕܬܐ ܕܩܘܪ̈ܢܬܝܐ، ܕܐܟܝ ܐܘܦ ܐܢܝ، ܐܝܟ ܕܡܪܢ ܐܡܝܪܗ، ܟܠܫܘܢ ܠܥܒܪܐ ܬܪܥܐ ܥܝܩܐ، ܠܐ ܣܓܕܚ، ܒܥܝܐ ܠܗ ܨܘܡܐ، ܒܥܝܐ ܠܗ ܨܠܘܬܐ، ܒܥܝܐ ܠܗ ܫܦܪ ܕܘܒܪ̈ܐ، ܒܥܝܐ ܠܗ ܙܒܛܬܐ ܥܠ ܟܝܢܢ ܘܥܠ ܪܙܝܐ ܕܝܢ ܕܪܒܐ ܓܗ̈ܐ ܝܠܗ ܐܣܘܬܐ ܕܪܩܘܒܠ ܕܪܙܝܐ ܕܐܠܗܐ، ܙܒܛܢܚ ܠܗ، ܡܬܒܚ ܠܗ ܩܡ ܪܙܝܐ ܕܡܪܝܐ ܐܠܗܐ. ܙܐ ܡܘܫܠܝܚܐ ܓܘ 1 ܩܘܪ̈ܢܬܝܐ ܩܦܠܐܘܢ ܕ15، ܓܪܓܐ ܕ58 ܕܝܠܗ ܩܪܝܢܐ ܕܫܠܝܚܐ ܩܐ ܕܐܗܐ ܚܕܒܫܒܐ ܕܫܒܥܐ ܕܫܠܝܚܐ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܡܕܝܐ ܐܚܘܢܘ̈ܬܝ ܘܡܘܚܒ̈ܝ، ܗܘܝܡܘܢ ܡܘܩܘܝܐ، ܝܥܢܝ ܗܘܝܡܘܢ ܩܘܝܐ، ܘܠܐ ܗܘܝܬܘܢ ܦܝܫܐ ܫܝܫܐ، ܐܠܐ ܗܘܝܡܘܢ ܒܙܝܕܐ، ܝܢ ܙܝܕܝܬܘܢ، ܒܟܠ ܙܒܢܐ ܒܦܘܠܚܢܐ ܕܡܪܝܐ، ܟܕ ܗܘܝܬܘܢ ܒܝܕܥܝܐ ܕܓܦܘܟܘܢ ܠܐ ܝܠܗ، ܝܢ ܠܐ ܝܗܘܐ ܗܒܣ ܒܡܪܝܐ. ܦܘܫܘܢ ܫܪܝܪ̈ܐ. ܚܒܪܐ ܕܫܪܝܪܐ ܓܘ ܠܫܢܐ ܐܪܡܝܐ ܪܒܐ ܒܣܝܡܐ ܝܠܗ، ܣܒܒ ܡܥܢܝܘܗ ܝܠܗ ܚܕ ܡܢܕܝ ܩܘܝܐ. ܐܝܬܢ expression، idiom ܝܠܗ ܗܠܒܬ، ܩܐ ܛܘܦܣܐ ܟܐܦܐ ܫܪܝܪܬܐ ܝܐܡܪܚ، ܝܥܢܝ ܟܐܦܐ ܕܝܠܗ ܩܘܝܬܐ، ܕܝܠܗ ܫܪܝܪܬܐ. ܚܒܪܐ ܫܪܝܪܐ ܝܥܢܝ ܩܘܝܐ، ܝܥܢܝ ܠܐ ܦܐܫ ܫܝܫܐ، ܝܠܗ solid. ܐܗܐ ܝܠܗ ܡܥܢܝܐ ܕܫܪܪܐ. ܫܠܝܚܐ ܦܘܠܘܣ ܒܐܡܪܐ ܝܠܗ ܗܘܝܡܘܢ ܫܪܝܪ̈ܐ، ܗܘܝܡܘܢ solid، ܗܘܝܡܘܢ ܩܘܝܐ ܒܡܫܝܚܐ. ܡܢܕܪܫ ܓܘ ܩܦܠܐܘܢ ܕ16 ܕ1 ܩܘܪ̈ܢܬܝܐ، ܓܪܓܐ 13 14، ܡܙܝܘܕܐ ܝܠܗ ܫܠܝܚܐ ܡܢܕܪܫ ܒܐܡܪܐ: ܗܘܝܡܘܢ ܗܫܝܪ، ܚܙܝܡܘܢ ܪܫܘܬܐ ܟܡܐ ܐܢܢܩܝܬܐ ܝܠܗ ܩܐ ܕܝܢ ܡܫܝܚܝ̈ܐ ܡܘܚܒ̈ܝ. ܪܒܐ ܓܗ̈ܐ ܛܠܝܐ ܝܘܚ ܓܘ ܚܝܢ ܪܘܚܢܝܐ. ܗܘܝܡܘܢ ܗܫܝܪ، ܦܘܫܘܢ ܗܫܝܪ، ܗܘܝܡܘܢ ܪ̈ܝܫܐ، ܘܩܘܡܘܢ ܒܗܝܡܢܘܬܐ. ܠܐ ܛܠܝܬܘܢ، ܠܐ ܢܝܡܝܬܘܢ. ܓܪܓ ܗܘܚ vigilant ܘܪ̈ܝܫܐ ܠܗܝܡܢܘܬܢ. ܓܪܓ ܢܛܪܚ ܠܗ ܗܝܡܢܘܬܐ ܕܝܢ. ܚܙܝܡܘܢ ܐܕܝܘܡ ܝܘܡܐ ܗܪ ܓܘ ܕܐܗܐ ܙܒܢܐ ܕܐܗܐ ܡܪܥܐ ܪܚܩܐ ܡܢ ܟܠܘܟܘܢ ܕܝܠܗ ܦܪܝܣܐ، ܪܒܐ ܓܗ̈ܐ ܗܡܙܘܡܐ ܝܢܐ ܒܘܬ ܕܒܪܬܐ ܕܥܘܡܪ̈ܢܐ، ܒܘܬ ܕܒܪܬܐ ܕܚܠܡܬܐ، ܘܩܡܘܕܝ ܩܐ ܫܒܘܩ ܡܢ ܗܠܒܬ ܦܝܫܐ ܝܠܗ ܐܡܝܪܬܐ ܩܐ ܒܘܬ ܣܠܡܬܘܬܐ ܕܒܪܢܫܐ، ܐܝܢܐ ܪܒܐ ܟܪܐ ܠܗܝܡܢܘܬܐ ܕܐܢܫ̈ܐ ܥܒܕܐ ܝܠܗ. ܐܢܫ̈ܐ ܬܡܒܠܐ ܗܘܝܐ ܝܢܐ، ܩܕ ܐܝܡܢ ܕܡܢܕܪܫ ܦܬܚܝ ܥܘܡܪ̈ܢܐ ܠܐ ܐܙܠܝ ܠܥܘܡܪܐ. ܡܠܝܢܬܐ ܝܠܗ ܩܐ ܕܝܗ ܕܐܬܝ ܓܘ ܒܝܬܐ ܚܙܝ ܠܗ ܪܙܐ ܓܘ live streaming. ܐܗܐ ܠܐ ܝܠܗ ܡܫܝܚܝܘܬܐ ܡܘܚܒ̈ܝ. ܓܪܓ ܗܘܚ ܪ̈ܝܫܐ ܚܕܪ̈ܘܢܢ. ܐܢܐ ܝܘܡܢ̈ܐ ܒܫܡܥܐ ܝܘܚ ܒܘܬ ܕܡܩܕܬܐ ܕܥܘܡܪ̈ܢܐ، ܥܘܡܪ̈ܢܐ ܥܬܝܩ̈ܐ ܓܘ ܕܐܗܐ ܐܬܪܐ، ܒܘܬ ܗܡܙܡܬܐ ܕܪܩܘܒܠ ܕܚܣ ܠܝ ܕܡܫܝܚܐ، ܡܫܝܚܝܘܬܐ، ܡܢ ܕܐܢܝ ܕܝܢܐ ܓܘ ܓܢܝܗܝ، ܓܘ ܬܚܡܢܬܝܗܝ ܦܠܛܐ ܝܢܐ ܗܡܙܘܡܐ ܘܒܥܒܕܐ تظاهرات ܘܒܦܠܛܐ ܝܢܐ ܩܕ ܢܛܪܝ ܠܗܩܘܬܐ ܕܚܣܝܪܘܝܬܐ ܓܘ ܕܐܗܐ ܐܬܪܐ. ܐܝܢܐ ܡܘܕܝ ܝܢܐ ܥܒܕܐ؟ ܒܩܝܡܐ ܝܢܐ ܕܪܩܘܒܠ ܕܡܫܝܚܝܘܬܐ، ܗܡܙܘܡܐ ܕܪܩܘܒܠ ܕܡܫܝܚܐ، ܡܩܘܕܐ ܥܘܡܪ̈ܢܐ، vandalize ܥܒܕܐ. ܐܗܐ ܒܥܝܐ ܠܗ ܩܕ ܐܚܢܢ ܗܘܚ ܗܫܝܪ ܘܪ̈ܝܫܐ ܚܕܪ̈ܘܢܢ ܡܘܕܝ ܝܠܗ ܒܪܝܐ، ܩܕ ܗܝܡܢܘܬܢ ܡܫܝܚܝܬܐ ܢܛܪܚ ܠܗ. ܦܪܝܫܐܝܬ ܐܕܝܘܡ ܝܘܡܐ، ܓܘ ܕܐܗܐ ܙܒܢܐ، ܘܩܐ ܒܝܬ ܐܚܒܪܘܬܐ ܓܘܪܬܐ ܓܘ ܐܬܪܐ ܕܐܡܪܝܟܐ ܕܝܘܚ ܒܚܝܐ ܓܘܗ، ܐܝܬ ܪܒܐ ܚܒܛܬܐ ܘܪܒܐ ܢܪܗܛܘܬܐ ܘܪܒܐ ܠܐ ܚܬܪܓܡܘܬܐ ܐܝܬ ܗܪ ܓܘ ܡܫܝܚܝ̈ܐ ܙܐ، ܣܒܒ ܠܐ ܝܘܚ ܪ̈ܝܫܐ ܠܗܝܡܢܘܬܢ. ܗܘܝܡܘܢ ܗܫܝܪ ܪ̈ܝܫܐ، ܘܩܘܡܘܢ ܒܗܝܡܢܘܬܐ، ܝܥܢܝ ܠܐ ܛܠܝܬܘܢ ܓܘ ܗܝܡܢܘܬܐ. ܗܘܝܡܘܢ ܓܢܒܪ̈ܐ، defend ܥܒܘܕܘܢ ܠܡܫܝܚܐ. ܗܘܝܡܘܢ ܓܢܒܪ̈ܐ، ܟܠܝܡܘܢ ܫܪܝܪ̈ܐ ܓܘ ܗܝܡܢܘܬܘܟܘܢ، ܘܦܘܫܘܢ ܚܘܠܢ̈ܐ، ܦܘܫܘܢ ܙܪܒܢ̈ܐ. ܗܘܝܡܘܢ ܓܢܒܪ̈ܐ، ܘܗܘܝܡܘܢ ܗܕܟ ܓܘ ܕܗܝ ܐܗܘܠ ܩܕ ܡܨܐ ܐܠܗܐ ܙܐ ܩܕ ܥܒܕ ܠܘܟܘܢ ܓܢܒܪ̈ܐ، ܩܕ ܙܚܡܐ ܥܒܕ ܠܘܟܘܢ، ܩܕ ܚܝܠܢ ܠܘܟܘܢ ܐܠܗܐ. ܘܟܠܗ ܗܓܬܐ، ܟܠܗ ܥܠܬܐ ܒܚܘܒܐ ܚܘܫ ܗܘܝ. ܒܚܘܒܐ ܠܐ ܝܠܗ ܡܥܢܝܘܗ ܩܕ ܐܡܪܚ ܗܝܕܐ ܡܘ ܒܬ ܗܘܐ، ܚܘܫ ܥܒܕܝ ܗܕܟܐ، ܚܘܫ ܥܘܡܪ̈ܢܐ ܕܘܪܝ ܠܗܘܢ، ܚܘܫ ܗܩܘܬܢ ܡܫܝܚܝܐ. ܠܐ، ܒܚܘܒܐ ܡܥܢܝܘܗ ܩܕ ܒܚܘܒܐ ܩܕܡܝܬܐ ܩܐ ܐܠܗܐ. ܐܢ ܐܢܐ ܠܝܬ ܠܝ ܚܘܒܐ ܩܐ ܐܠܗܐ ܘܩܐ ܗܝܡܢܘܬܝ ܐܝܟ ܡܫܝܚܝܐ، ܐܢܐ ܡܫܝܚܐ defend ܠܐ ܥܒܕܢ ܠܗ. ܠܐ ܐܚܟܝ ܕܘ ܥܘܡܪ̈ܢܐ ܒܕܘܪܝ ܠܗܘܢ، ܥܘܡܪ̈ܢܐ ܒܡܩܕܝ ܠܗܘܢ، vandalize ܒܬ ܥܒܕܝ، ܒܬ ܟܦܪܝ ܒܡܫܝܚܐ. ܐܢ ܠܝܬ ܠܝ ܚܘܒܐ ܩܐ ܐܠܗܐ ܫܪܝܪܐ، solid، ܕܡܓܕ، ܗܝ ܥܕܢܬܐ ܐܢܐ ܡܢܕܝܢ̈ܐ ܒܬ ܩܒܠܢ ܐܝܟ ܡܫܝܚܝܐ ܩܕ ܐܬܝ ܠܐܝܬܘܬܐ، ܩܕ continue ܥܒܕܝ. ܐܝܢܐ ܫܠܝܚܐ ܚܙܝܡܘܢ ܕܐܟܝ ܝܠܗ ܒܩܪܝܘܗ ܩܐ ܩܘܪ̈ܢܬܝܐ ܠܕܗܝ ܗܫܝܪܘܬܐ ܘܪܥܝܫܘܬܐ، ܙܗܝܪܘܬܐ ܐܝܟ ܡܫܝܚܝ̈ܐ، ܕܚܙܚ ܘܦܪܡܝܚ ܚܕܪ̈ܘܢܢ ܡܘܕܝ ܝܠܗ ܒܪܝܐ. ܡܪܢ ܒܐܡܪܐ ܝܠܗ ܟܠܫܘܢ، ܠܥܒܪܐ ܒܬܪܥܐ ܥܝܩܐ. ܒܬ ܚܬܡܢ ܡܘܚܒ̈ܝ ܠܕܐܗܐ ܟܪܘܙܘܬܐ ܒܥܘܢܝܬܐ ܕܐܘܢܓܠܝܘܢ ܩܐ ܚܕܒܫܒܐ ܕܫܒܥܐ ܕܫܠܝܚ̈ܐ ܕܒܐܡܪܐ ܝܠܗ: ܐܠܘܟ ܒܩܪܝܐ ܝܘܢ ܒܬܚܢܢܬܐ، ܝܐ ܡܪܝܐ، ܗܘ ܕܟܐ ܒܣܡܐ ܠܗ ܒܬܝܒ̈ܐ، ܒܬܘܒܟܪ̈ܐ. ܦܬܘܚ ܐܠܝ ܬܪܥܐ ܕܪ̈ܚܡܐ ܩܕ ܡܨܢ ܕܥܒܪܢ ܘܣܓܕܢ ܘܛܠܒܢ ܘܦܪܦܠܢ ܒܘܬ ܓܢܗ̈ܬܝ ܘܒܘܬ ܕܝܢܝ. ܠܐ ܝܐ ܡܪܝ ܐܟܡܛ ܠܗ ܬܪܥܐ ܓܘܪܐ ܕܪ̈ܚܡܘܟ، ܗܘ ܕܒܝܗ ܬܝܒܐ ܝܢ ܬܘܒܟܪ ܒܥܒܪܐ ܝܠܗ. ܩܕ ܦܝܫܝ ܡܚܘܣܝܐ ܓܢܗ̈ܬܗ، ܘܒܡܨܥܝܘܬܐ ܕܝܗ ܒܗܘܝܐ ܝܠܗ ܝܪܘܬܐ ܕܛܒ̈ܬܐ. ܗܘ ܬܪܥܐ ܕܪ̈ܚܡܐ ܕܐܠܗܐ ܦܪܦܠܚ ܦܐܫ ܦܬܝܚܐ ܗܡܫܐ. ܝܐ ܡܫܝܚܐ، ܐܣܝܐ، حكيم، ܟܐ ܒܣܡ ܟܠ ܕܪܕ، ܟܠ ܡܪܥܐ. ܗܠ ܥܘܕܪܢܐ ܩܐ ܡܚܝܠܘܬܐ ܕܝܝ ܘܪܚܡ ܥܠܝ. ܐܢܐ ܒܚܫܒܢ ܥܘܢܝܬܐ summarize ܥܒܕܐ ܝܠܗ ܠܦܪܦܠܬܐ ܕܝܢ ܐܝܟ ܡܫܝܚܝ̈ܐ ܕܡܪܢ ܗܝܪܢ ܘܡܩܘܝ ܠܢ ܘܥܒܕ ܠܢ ܫܪܝܪ̈ܐ ܩܕ ܡܨܚ ܡܓܕ ܟܠܫܚ ܠܥܒܪܐ ܕܗܘ ܬܪܥܐ ܥܝܩܐ ܕܠܒܠ ܠܢ ܚܝ̈ܐ ܪ̈ܘܚܢܝܐ ܘܐܒܕܝܢܝ̈ܐ ܥܡ ܡܪܢ ܝܫܘܥ ܡܫܝܚܐ ܘܥܡ ܟܠܗ ܩܕܝܫ̈ܐ ܓܘ ܡܠܟܘܬܐ. ܡܪܝܐ ܒܪܟ ܠܘܟܘܢ ܡܘܚܒ̈ܝ. ܒܗܝܒܝ ܝܘܢ ܩܕ ܐܢܐ ܗܡܙܡܢ̈ܐ ܕܐܘܢܓܠܝܘܢ ܩܕܝܫܐ ܒܬ ܡܥܒܪܝ ܠܢ ܡܩܝܪܐ ܕܗܘܚ ܡܗܘܡܢ̈ܐ ܩܐ ܗܝܡܢܘܬܐ ܕܡܪܢ، ܩܐ ܐܘܢܓܠܝܘܢ ܕܝܗ ܩܕܝܫܐ، ܘܗܠ ܕܦܝܫܚ ܥܡܘܟܘܢ، ܗܘܚ ܥܡܘܟܘܢ ܒܫܒܘܥܐ ܕܩܕܡ ܓܘ ܚܕܐ ܚܠܩܬܐ ܐܚܪܬܐ، ܚܘܪܙܐ ܐܚܪܢܐ، ܫܒܘܥܐܝܬ. ܡܪܝܐ ܒܪܟ ܠܘܟܘܢ، ܡܪܚܩ ܡܢܘܟܘܢ ܟܠ ܡܪܥܐ ܘܟܠ ܚܫܐ ܘܚܡܝ ܠܘܟܘܢ ܢܛܝܪ̈ܐ ܣܠܡܬ ܬܚܘܬ ܝܡܝܢܗ ܚܠܬܢܝܬܐ، ܐܝܢ ܘܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.